ຄິດເບິ່ງຄັກໆ ເລື່ອງຜູ້ໃດເຂົ້າໃຈວ່າເຈົ້າຂອງເອງເປັນ ທັງຫຼາຍ ຄົນທັງຫຼາຍສ່ວນມາກເຂົ້າໃຈວ່າເຈົ້າຂອງເປັນເຈົ້າຂອງສິ່ງນັ້ນສິ່ງນີ້ ເປັນເຈົ້າຂອງກິດຈະການການງານ ເປັນເຈົ້າຂອງລົດ ເປັນເຈົ້າຂອງນາ ເປັນເຈົ້າຂອງສວນ ເປັນເຈົ້າຂອງສັດລ້ຽງ ຊ້າງ ມ້າ ວົວ ຄວາຍ ໝາ ໄກ່ ເປັດ ປາ ທຸກຢ່າງເລີຍ. ຄິດເບິ່ງດີໆເດີ ເຮົາເປັນເຈົ້າຂອງມັນ ຫຼືເຮົາເປັນທາດ? ເຂົ້າໃຈບໍ່? ເຮົາເປັນເຈົ້າຂອງມັນ ຫຼືເຮົາເປັນທາດ? ແຄ່ລໍເວລາລົງອາຍາ ຄືການຮັບໂທດ. ທີ່ຈິງແລ້ວກະ ຄວາມຈິງມັນຢູ່ແຕ່ມັນເດ້ ທຸກສິ່ງທຸກຢ່າງເນາະ. ທີ່ດິນມັນກໍຢູ່ສະເພາະທີ່ດິນ, ຕົ້ນໄມ້ກໍຢູ່ເພາະຕົ້ນໄມ້, ຊ້າງ ມ້າ ວົວ ຄວາຍ ໝູ ເຫັດ ເປັດ ໄກ່ ຢູ່ສະເພາະມັນເບິດ. ແຕ່ວ່າໂຕເຮົາເອງໄປທຳຄວາມສຳຄັນໝັ້ນໝາຍ ເຂົ້າໃຈວ່າເຮົາເປັນເຈົ້າຂອງມັນ, ແຕ່ທີ່ຈິງຄືທາດຮັບໃຊ້ມັນເດີ, ທາດ ຫຼື ນັກໂທດ ແມ່ນບໍ່ລະ? ທາດ ຫຼື ນັກໂທດ. ຊິໄປວ່າຫຍັງກັບຂອງສິ່ງອື່ນ? ເຮົາເວົ້າເລື່ອງຜົວເລື່ອງເມຍນີ້ ຜົວກູ ເມຍກູ ຖາມເບິ່ງດີໆ ຜົວກູ ເມຍກູ ເນາະ. ເບິ່ງດີໆ ເຮົາໄປເປັນເຈົ້າຂອງມັນເດ້ນະ ມັນກະເດເໝືອນກັນ. ຖ້າສົມມຸດວ່າຜູ້ເມຍເຂົາບໍ່ພໍໃຈຜົວ ເຂົາໜີໄປເອົາຜູ້ໃໝ່ ຖ້າວ່າມັນເປັນເຈົ້າຂອງ ເປັນເຈົ້າຂອງມັນນັ້ນນະ ມັນຕ້ອງຢູ່ໃນໂອວາດແມ່ນເນາະ, ຕ້ອງຢູ່ໃນຄຳເວົ້າຂອງເຮົາ, ເຮົາຕ້ອງບັງຄັບມັນໄດ້ແມະນະ. ເມຍຄືກັນ ຜົວຄືກັນ ບໍ່ມີໃຜເປັນເຈົ້າຂອງໃຜຈິງດອກ. ນັ້ນແຫຼະ ນີ້ຄືໃຫ້ທຸກຄົນເຫັນຄວາມບໍ່ຈີລັງຢັ້ງຢືນ ຄວາມບໍ່ທ່ຽງແທ້ແນ່ນອນ. ແລ້ວກໍໃຫ້ເຫັນໂທດຂອງມັນ, ໂທດຂອງມັນ ເວລາເຮົາຮັບໂທດມັນນີ້ ຈາກການເປັນທາດ ເຂົ້າໃຈບໍ່ລະ? ເປັນທາດຮັບໃຊ້ ລໍເວລາຮັບໂທດນັ້ນເດ້. ເຂົາບໍ່ມີໃຈ ເມຍໜີປາຜົວ ນັ້ນແຫຼະ ຕອນຮັບໂທດ ໂອ້ໂຫຍ ນອນບໍ່ຫຼັບເນາະ, ຄິດແຕ່ຫາວິທີຊິເອົາຄືນມາ. ຜູ້ໃດເອົາໄປ ກູໄດ້ຂ້າມັນ ແມ່ນບໍ່ລະ? ຂະໜາດນັ້ນເດ້ ນັ້ນແຫຼະໂທດ. ບໍ່ວ່າໃຜກໍຊ່າງ ຜູ້ຍິງກໍຄືກັນ ຖ້າຜົວເຂົາໜີປະແລ້ວ ຈັ່ງຊີ້ ໂອ້ຍ ເໝືອນກັນ ບໍ່ຕ່າງກັນ. ນັ້ນແຫຼະ ເວລາຮັບໂທດ ຈັ່ງຊັ້ນ ເຈັບໃຈ ປວດໃຈ ນອນບໍ່ຫຼັບ ກິນບໍ່ໄດ້ ບາງຄົນກໍຂ້າໂຕຕາຍ ນັ້ນ. ຊິວ່າຫຍັງບາດນີ້? ຄືວ່າລູກກູ ຜົວລູກກູ ຫຼານກູ ເຫຼນກູເນາະ, ເຮົາກໍເຂົ້າໃຈວ່າເປັນເຈົ້າຂອງມັນຄືກັນ. ຖ້າວ່າເປັນເຈົ້າຂອງມັນແທ້ໆ ກໍຕ້ອງບັງຄັບມັນໄດ້ຕິ. ແຄ່ເວົ້າຄຳດຽວມັນຕ້ອງເຮັດໄດ້ທຸກຢ່າງເນາະ, ແຕ່ອັນນີ້ບໍ່ເລີຍ. ທີ່ຈິງພວກເຈົ້າເປັນທາດມັນ, ດຽວມັນກໍຫາໂທດມາໃຫ້ພວກເຈົ້າເອງເນາະ. ແມ່ນບໍ່ລະ? ດຽວມັນກໍຢາກໄດ້ນັ້ນ ຢາກໄດ້ນີ້ ນັ້ນແຫຼະ ພວກເຈົ້າເປັນໂທດລະບາດນີ້. ຕ້ອງແລ່ນຫາເງິນ ຢືມເງິນ ບາງພວກກໍໄປປຸ້ນໄປຈີ້ ໄປລັກເອົາເດ້. ບັງຄັບຂົ່ມເຫງເອົາ ຕົວະເອົາ ໂຍນຄວາມຜິດໃຫ້ຜູ້ນັ້ນຜູ້ນີ້ ເພື່ອຊິໃຫ້ໄດ້ມາສະໜອງຕັນຫາຂອງຜູ້ວ່າເປັນລູກເປັນຫຼານ. ສັດລ້ຽງບາດນີ້ ພວກເຈົ້າວ່າເປັນເຈົ້າຂອງມັນ ໄປກ່ຽວຫຍ້າມາໃຫ້ມັນ ເປັນເຈົ້າຂອງຢູ່ບໍ່ລະນະ? ໄປກ່ຽວຫຍ້າ ໄປຫາຮຳ ໄປຫາເກືອແຮ່ ໄປຫາແຮ່ຕ່າງໆມາລ້ຽງ ມາບຳລຸງມັນ ວ່າໄດ້ເປັນເຈົ້າຂອງມັນແລ້ວ ວ່າເປັນທາດມັນກໍຄັກແລ້ວ. ຊ່ວງທີ່ເຮົາໄດ້ຮັບໂທດ ຄືຊ່ວງທີ່ເຮົາເມື່ອຍລ້າອ່ອນແຮງ ແລ້ວກໍຄິດຫວັງກຳໄລຈາກມັນ ນັ້ນແຫຼະ ກຳລັງຮັບໂທດ ໂທດທາງໃຈເດ້ນະ ຂາດທຶນຈັ່ງຊັ້ນ ຂາດທຶນຈັ່ງຊີ້. ຖ້າວ່າໄດ້ກຳໄລມາ ກໍວ່າເຈົ້າຂອງດີ ບໍ່ແມ່ນ. ຖ້າວ່າໄດ້ກຳໄລຈັ່ງຊັ້ນຈັ່ງຊີ້ ຍິ່ງເພີ່ມຄວາມເປັນທາດໜັກເຂົ້າກວ່າເກົ່າເດ້. ຈັ່ງຊັ້ນແລ້ວ ໝາກໍເໝືອນກັນ ຫາແຕ່ແນວນັ້ນ ຫາແຕ່ແນວນີ້ມາໃຫ້ມັນກິນ ນັ້ນລະທາດ. ນັ້ນແຫຼະ ຄວາມເຂົ້າໃຈຜິດ ຄິດວ່າສິ່ງນັ້ນເປັນຂອງເຮົາ ບາດນີ້ມັນເປັນວ່າ ບໍ່ໄດ້ເປັນເດ້ນະ ມັນເປັນເນຕັງມະມະ ເນໂສຫະມັດສະມິ ບໍ່ແມ່ນຂອງເຮົາຈັກອັນຈັກຢ່າງເດ້ ແມ່ນວ່າຊະ ບໍ່ແມ່ນຈັກເມັດ ມີແຕ່ທາດ. ນີ້ລະແປວ່າຄວາມບໍ່ຮູ້ທີ່ພວກເຮົາພາກັນວຽນວ່າຍຕາຍເກີດ ເພາະພວກເຮົາເຂົ້າໃຈຄິດວ່າ ໃນໂລກນີ້ທຸກສິ່ງທຸກຢ່າງທີ່ເຮົາມີຢູ່ ເປັນຢູ່ ເຮົາເປັນເຈົ້າຂອງມັນ. ຈິງເຮົາບໍ່ໄດ້ເປັນ ທີ່ບອກໃຫ້ເປັນທາດ ໃນຄວາມເຂົ້າໄປຍຶດເອົາຖືເອົາ ບາດນີ້ ໃນຄວາມວ່າວາງບໍ່ເປັນ ເພາະບໍ່ເຫັນໂທດເນາະ ກໍເລີຍວຽນວ່າຍຕາຍເກີດກັບສິ່ງທັງຫຼາຍເຫຼົ່ານີ້ ຈຶ່ງຮຽກວ່າເປັນທາດ ເປັນທາດ ທາດແຫ່ງລາຄະ ຄວາມຍິນດີພໍໃຈໃນຮູບຮ່າງລັກສະນະທ່າທາງ ຖ້າເປັນຜົວເປັນເມຍກັນ ບຸກຄົນນັ້ນແຫຼະ ຮູບຮ່າງລັກສະນະທ່າທາງນີ້ກູມັກ ກູພໍໃຈ ນີ້ ກໍເລີຍຍິນດີເປັນທາດແບບເຕັມໃຈ ແບບບໍ່ຮູ້ໂຕພ້ອມ ທັງຜົວທັງເມຍນັ້ນແຫຼະ. ນັ້ນຈັ່ງວ່າ ບັດນີ້ບໍລິວານຂອງທາດທັງຫຼາຍ ລູກ ຫຼານ ສັດລ້ຽງ ບ້ານ ເງິນທອງ ຍົດ ຄຳສັນລະເສີນ ນີ້ເຮົາເປັນທາດສິ່ງທັງຫຼາຍເຫຼົ່ານີ້ເນາະ. ຈັ່ງຊັ້ນລະ ໄປທາງໃດກໍໃຫ້ທຸກຄົນຍອມຮັບວ່າຈັ່ງຊັ້ນຈັ່ງຊີ້ ຍອມຮັບຕົວເອງບໍ່ພໍ ໃຫ້ຍອມຮັບເມຍ ໃຫ້ຍອມຮັບລູກ ໃຫ້ຍອມຮັບຕະກູນ ໃຫ້ເຂົາຍອມຮັບວ່າເຈົ້າຂອງມີບ້ານດີ ມີອາຊີບດີ ມີການງານດີ ແລ້ວເຂົາຍອມຮັບວ່າເຈົ້າຂອງເປັນຄົນດີ ຈັ່ງຊັ້ນລະ. ລອງຄິດເບິ່ງດີໆເດີ. ເອົາ ບາດນີ້ແມ່ນພວກບໍ່ທັນໄດ້ຕາຍມັນປາກັນເນາະ ໂສກເສົ້າອາໄລເສຍໃຈ ນັ້ນລະໂທດ. ຂະໜາດຕາຍແລ້ວກໍໂສກເສົ້າອາໄລ ແລະ ເສຍໃຈຄືເກົ່າເນາະ. ນັ້ນແຫຼ້ວ ຄົນເຮົາບໍ່ຈາກກັນເປັນ ມັນກໍຕ້ອງຈາກກັນຕາຍຢູ່ແລ້ວ. ແຕ່ຜູ້ໃດເຂົ້າໃຈວ່າເປັນເຈົ້າຂອງມັນ ຜູ້ນັ້ນກໍໄດ້ຮັບໂທດ ເຈັບປວດແສນສາຫັດ ກວ່າຊິລືມໄດ້ ບໍ່ລືມເລີຍພຸ້ນລະໄປ ບໍ່ແມ່ນກວ່າຊິລືມໄດ້ດອກ. ນັ້ນແຫຼະ ຊິໄປວ່າຫຍັງເລື່ອງຂອງພາຍນອກ ນອກຈາກກາຍເຮົາ ກາຍເຮົາແທ້ໆ ເຮົາຍັງເຂົ້າໃຈວ່າມັນເປັນຂອງເຮົາເນາະ. ເຂົ້າໃຈວ່າຮ່າງກາຍເຈົ້າຂອງວ່າເປັນເຈົ້າຂອງ ເຮົາກໍເປັນທາດຮ່າງກາຍເດ້ບັດນີ້. ອັນໃດແຊບໆ ຫາມາບຳລຸງລ້ຽງເອົາວ່າຊັ້ນ, ອັນໃດງາມໆ ຫາມາໃສ່ມາປະດັບປະດາມັນ. ຊົງຜົມກໍຕັດຊົງນັ້ນຊົງນີ້ເນາະ, ມືບໍ່ງາມ ຫູບໍ່ງາມກໍຫາແນວມາໃສ່, ປາກບໍ່ແດງກໍຫາແນວມາຖູມາທາ ແມ່ນບໍ່ລະ? ຈັ່ງຊັ້ນແລ້ວເປັນທາດມັນເດ້. ເວລາມັນໃຫ້ໂທດເດ້ ເຈັບປ່ວຍ ນີ້ ຖ້າວ່າເປັນເຈົ້າຂອງມັນກະ ມັນຟັງຄວາມເຮົາຢູ່ບໍ່? ມຶງຈະເຈັບ ມຶງຈະປວດແໝ ມຶງຈະຫິວແໝ ມຶງຈະຮ້ອນແໝ ຈັ່ງຊັ້ນແລ້ວ ນັ້ນແຫຼະ ເວລາຮັບໂທດ. ທີ່ເວົ້າມານີ້ໃຫ້ທຸກຄົນເຫັນຄວາມບໍ່ຈີລັງຢັ້ງຢືນ, ເຫັນຄວາມທຸກທີ່ເຮົາກຳລັງຍຶດໝັ້ນຖືໝັ້ນ ຖືເອົາສິ່ງທັງຫຼາຍເຫຼົ່ານັ້ນ ວ່າເປັນເພາະວ່າເຮົາຖືວ່າເຮົາເປັນເຈົ້າຂອງມັນນັ້ນແຫຼະ. ແລ້ວກໍໃຫ້ເຫັນຄວາມບໍ່ຈີລັງຢັ້ງຢືນ, ເຫັນອະນັດຕາພ້ອມ. ສິ່ງໃດເກີດ ສິ່ງນັ້ນກໍດັບຢູ່ແລ້ວ. ທີ່ມັນເປັນທຸກ ມັນທຸກເພາະວ່າມັນບໍ່ເປັນໄປໄດ້ດັ່ງໃຈຂອງເຮົາ. ເຮົາຢາກໃຫ້ມັນໄດ້ດັ່ງໃຈຂອງເຮົາ, ຢາກໃຫ້ມັນເປັນແບບນັ້ນແບບນີ້ ກໍເລີຍເປັນທຸກ ອາໄລອາວອນ ລຳພຶງລຳພັນ ປຸງແຕ່ງນຶກຄິດໃຫ້ມັນເປັນໄປແບບນັ້ນແບບນີ້ ໃນຂະນະທີ່ພວກເຮົາປຸງແຕ່ງນຶກຄິດ ນັ້ນແຫຼະ ພົບມັນເກີດ ເກີດຕອນທີ່ເຮົາຄິດແລ້ວແບບນັ້ນແບບນີ້ ອາລົມກໍປົນໄປນຳເດ້. ອາລົມພໍໃຈກັບບໍ່ພໍໃຈນັ້ນແຫຼະ ຊິເປັນອາລົມໃດ ທີ່ຊິຫາອຸເບກຂານີ້ຍາກເຫຼືອເກີນ ທີ່ຊິມີຄວາມຮູ້ສຶກວ່າເສີຍໆນີ້ຍາກ. ເສີຍແຕ່ປາກ ແຕ່ວ່າທາງໃນມັນເຫິບໆຢູ່ກໍມີເນາະ. ຈັ່ງຊັ້ນແລ້ວ ໃຫ້ເຫັນໂທດຂອງຄວາມຍຶດໝັ້ນຖືໝັ້ນຕົວເອງເດີ, ໃຫ້ເຫັນໂທດຂອງຄຳວ່າອາສະວະເດີ. ອາສະວະແປວ່າ ອາລົມຄວາມຮູ້ສຶກທີ່ຍັງຂ້ອງຢູ່ກັບສິ່ງທັງຫຼາຍທັງປວງ. ຄຳວ່າຂ້ອງຢູ່ ມັນກໍມີຢູ່ໃນຄວາມພໍໃຈນັ້ນແຫຼະ. ກໍໃນເມື່ອຂ້ອງຢູ່ ກ່ຽວຢູ່ ປາດຖະໜາຢູ່ ໃນຄວາມພໍໃຈ ຄວາມໄມ່ພໍໃຈແມ້ນໄມ່ປາດຖະໜາກໍຈັກໄດ້ມາ. ເພາະຕົ້ນເຫດສາເຫດມັນມາຈາກຄວາມພໍໃຈ ຄວາມຍິນດີ ຄວາມພໍໃຈ ລາຄະ ຄວາມຍິນດີພໍໃຈໃນຮູບ ໃນລົດ ໃນກິ່ນ ໃນສຽງ ສຳຜັດ ກະທົບຮູ້ສຶກທາງກາຍ ນີ້ມັນພໍໃຈ. ເມື່ອພໍໃຈກໍໄຫຼສູ່ອາລົມ ຄືອາສະວະນັ້ນເອງ. ຄວາມຍິນດີພໍໃຈຕົວດຽວນັ້ນແຫຼະ ອາສະວະ. ຄວາມບໍ່ພໍໃຈແມ່ນບໍ່ຢາກໄດ້ ກໍໄດ້ຄືເກົ່າ ນັ້ນແຫຼະ. ດັ່ງນັ້ນ ຈຶ່ງໄດ້ໃຫ້ເຫັນໂທດ. ຖ້າເຮົາບໍ່ຟັງທຳມະພະພຸດທະເຈົ້າ ບໍ່ເຫັນເດ້ ບໍ່ເຫັນເລີຍ. ຄວາມຍຶດໝັ້ນຖືໝັ້ນຕ່າງໆ ບໍ່ຮູ້ຈັກເລີຍວ່າຄືອີ່ຫຍັງ. ອາລົມຄວາມຮູ້ສຶກທີ່ພໍໃຈຢູ່ນັ້ນແຫຼະ ເອີ້ນວ່າຍຶດໝັ້ນຖືໝັ້ນກໍວ່າ ຈັ່ງຊັ້ນ. ພວກເຮົາມາຄິດພິຈາລະນາຄັກໆໂລດ. ສິ່ງໃດເກີດ ສິ່ງນັ້ນດັບ ແມ່ນບໍ່ລະ? ບໍ່ເຫຼືອຈັກຢ່າງ. ຄົນເຮົາຢູ່ນີ້ເຫັນຄົນຕາຍມາບໍ່ແຮງລະ. ປູ່ຍ່າຕາຍາຍຂອງເຮົາເອງຕາຍມາຫຼາຍແລ້ວ ເຮົາກໍເຫັນຢູ່. ແລ້ວມີໃຜຢາກໃຫ້ຕາຍບໍ່? ບໍ່ມີເດ້. ເພາະວ່າເປັນບຸກຄົນທີ່ຮັກ ທີ່ພໍໃຈ. ຖ້າບຸກຄົນທີ່ໄມ່ຮັກໄມ່ພໍໃຈເດ ໂອ້ຍ ສົມນ້ຳໜ້າ ມຶງຕາຍແນ່ແມ້ ນັ້ນ ກໍໄປຂ້ອງກ່ຽວໃນອາລົມນັ້ນຄືເກົ່າ. ເຫດເກີດເພາະຄວາມພໍໃຈນັ້ນແຫຼະ ຄວາມໄມ່ພໍໃຈຈຶ່ງຈັກໄດ້ມາ ແມ່ນບໍ່ລະ? ແຕ່ຄົນທີ່ເຮົາຊັງ ເຮົາບໍ່ພໍໃຈນັ້ນແຫຼະ ຢາກໃຫ້ເຂົາຕາຍຈັ່ງຊັ້ນຈັ່ງຊີ້ ນັ້ນແຫຼະກຳລັງເປັນໂທດເນາະ. ໂທດເຈົ້າຂອງເອງນັ້ນແຫຼະ ຮັບເອງ. ຈັ່ງວ່າພິຈາລະນາເບິ່ງຄັກໆ. ຢ່າຄິດວ່າເຈົ້າຂອງເປັນສິ່ງ ເປັນເຈົ້າຂອງສິ່ງທັງຫຼາຍທັງປວງ. ແທ້ທີ່ຈິງແລ້ວນະ ເປັນທາດ ລໍອາຍາ ຄືໂທດອັນເກີດຈາກຄວາມເຂົ້າໄປຖືເອົາວ່ານັ້ນຄືຂອງເຮົາ ເປັນຂອງເຮົາ. ມັນຢາກເປັນເຈົ້າຂອງຮອດຊື່ສຽງພຸ້ນແຫຼ້ວ ຢາກໃຫ້ເຂົາຕະຍ້ອງເຈົ້າຂອງວ່າເຈົ້າຂອງດີເນາະ. ໄປທາງໃດກໍຢາກໃຫ້ເຂົາວ່າດີ ກໍເລີຍເຮັດ ກໍເລີຍເປັນທາດແຫ່ງຄວາມດີ. ດີທັງຫຼາຍເຫຼົ່ານັ້ນເປັນດີປອມເດ້ ບໍ່ແມ່ນດີຈິງ. ດີປອມ ຝືນເຮັດກໍວ່າ ເພື່ອຢາກໃຫ້ເຂົາຍົກຍ້ອງວ່າເຈົ້າຂອງດີ ຈັ່ງຊັ້ນແຫຼະ. ສົມມຸດວ່າເຮັດດີນຳເຂົາ ໂດຍຄວາມໝາຍວ່າຢາກໃຫ້ເຂົາວ່າດີ. ຖ້າສົມມຸດວ່າເຂົາເຮັດຜິດໃຈມາກໍວ່າ ອີເນລະຄຸນ ບັກເນລະຄຸນ ກໍວ່າເດ້ເນາະ. ນັ້ນມັນບໍ່ແມ່ນດີຈິງ ມັນຄົນລະຢ່າງກັນ. ພວກດີປອມ ບໍ່ຄືຄົນດີຈິງເດ້. ຄົນດີຈິງເຂົາບໍ່ໄດ້ທຳເພື່ອຊິໄດ້ຫວັງເອົາຄວາມດີເດ້ ແຕ່ວ່າເປັນປົກກະຕິຂອງເຂົາທີ່ເຂົາເຮັດເດ້. ຄົນເຄີຍຊ່ອຍເຫຼືອຄົນ ແມ່ນໃຜກໍຊ່າງ ເຂົາບໍ່ເລືອກເດ້ ບໍ່ເລືອກວ່າຜູ້ໃດເປັນແບບໃດ. ອັນໃດພໍຊ່ອຍໄດ້ກໍຊ່ອຍໄປໂລດ. ລົດຕິດລົມກໍໄປຊຸກຂຶ້ນຊ່ອຍກັນ. ບໍ່ມີເງິນຄ່າລົດກໍເອົາໃຫ້ ບໍ່ມີອາຫານກໍເອົາໃຫ້ກິນ ນັ້ນນີ້ເຮັດໄປເລີຍເດ້. ນັ້ນເປັນປົກກະຕິເຂົາເດ້ນັ້ນນະ. ບໍ່ໄດ້ວ່າຜູ້ນີ້ຊິມາຍ້ອງກູ ຜູ້ນີ້ຊິມາດ່າກູ ບໍ່ວ່າເດ້ ບໍ່ໄດ້ກ່ຽວກັນ. ເປັນປົກກະຕິນັ້ນແຫຼະ. ສ່ວນພວກດີປອມຄືເສແສ້ງແກ້ງທຳ ມັນຊິທຳໄດ້ນານສັກພຽງໃດ ພວກເສແສ້ງແກ້ງທຳນັ້ນນະ. ເສແສ້ງແກ້ງທຳກໍຍົກຕົນເປັນຄົນສຳຄັນເນາະ. ກໍຈັ່ງຊັ້ນ ຈິງແທ້ແນ່ນອນຢູ່ແລ້ວລະ. ແນະ ຂະໜາດຄວາມດີກໍຍັງຢາກເປັນເຈົ້າຂອງ. ນັ້ນແຫຼະ ຈັ່ງວ່າໃຫ້ທຸກຄົນຄິດເຖິງວ່າເຮົາກຳລັງເປັນທາດສິ່ງໃດແດ່. ຄິດວ່າທັງເບິດທັງປວງ ເຮົາເປັນທາດຂອງທຸກສິ່ງທຸກຢ່າງເລີຍ ທຸກຢ່າງ. ເອົາມອງເຫັນຊັດເຈນນີ້ກໍໄດ້ ຫຼາຍຄົນເປັນທາດລູກຢູ່ດຽວນີ້ກໍເລີຍເນາະ. ເຫັນຊັດເຈນເລີຍ ມຶງຊິໄປຮຽນຫຍັງເນາະ ຢືມເງິນໃຫ້ ຜູ້ມີຢູ່ແລ້ວກໍເອົາໃຫ້ນັ້ນແຫຼະ ຜູ້ບໍ່ມີກໍໄປຫາຢືມເອົາທີ່ດິນທີ່ດອນທີ່ສວນທີ່ບ້ານທີ່ເຮືອນ ຫຼືເອົາລົດເອົາຫຍັງທີ່ມີຢູ່ແລ້ວໄປຈຳນົງຈຳນຳຈຳນອງ ນັ້ນແຫຼະ ທາດ ຈັກບໍ່ລະ? ອັນນີ້ແຄ່ບໍລິວານມັນໜຶ່ງເດ້ນີ້ ຈັກບໍ່? ເພິ່ນເອີ້ນວ່າ ຖ້າວ່າເລື່ອງມານ ເພິ່ນເອີ້ນວ່າເສນາມານ. ບໍລິວານແຫ່ງໝູ່ມານທັງຫຼາຍ ຫຼືເສນາມານທັງຫຼາຍ ນີ້ ອັນກໍ່ເກີດຈາກຕົວໃດຂຶ້ນກ່ອນໝູ່? ເອົາ ລາຄະ ຄວາມຍິນດີພໍໃຈໃນຮູບ ໃນລົດ ໃນກິ່ນ ໃນສຽງ ສຳຜັດທາງກາຍ ໄຫຼເຂົ້າສູ່ອາລົມຄືອາສະວະ ມີຄວາມຍິນດີພໍໃຈ ຫຼືຂ້ອງຢູ່ກັບຄວາມພໍໃຈ ອາລົມ ນັ້ນແຫຼະ ເຮົາເປັນທາດຕົວນີ້ ນັ້ນແຫຼະ ບາດນີ້ ຜູ້ບ່າວຫຼືຜູ້ສາວ ແຕ່ກີ້ບໍ່ຮູ້ຈັກກັນເນາະ ບາດນີ້ຮູ້ຈັກກັນແລ້ວ ມີຄວາມພໍໃຈ ໂອ້ ກູມັກແບບນີ້ ກໍເຂົ້າໄປຈີບເຂົາລະ ແມ່ນບໍ່ລະ? ຈີບເຂົາແລ້ວ ໄດ້ກັນແລ້ວ ບາດນີ້ກໍ ຕໍ່ມາກໍມີລູກ ນັ້ນບໍລິວານອອກມາແລ້ວ ເສນາມານອອກມາແລ້ວບາດນີ້ ເສນາມານເປັນລູກ ບາດນີ້ອາລົມຂອງລູກ ຄວາມຢາກໄດ້ຂອງລູກ ເບິ່ງວ່າມັນທຳມະດາເດ້ ເປັນພວງ ເປັນພຸ້ມ ເປັນພວງໄວ້ເດ້ ລູກຢາກໄດ້ຫຍັງຫາໃຫ້ ອັນນັ້ນຂາດ ອັນນີ້ບໍ່ມີ ຫຍັງຊັ້ນຈັ່ງຊີ້ ຫຼາຍຢ່າງ ແມ້ກະທັ່ງອາລົມຂອງລູກ ເດັກນ້ອຍໄປຫຼິ້ນກັນ ເດັກນ້ອຍຕີກັນ ຜູ້ໃຫຍ່ກໍຕີເດັກນ້ອຍນີ້ ຂະໜາດນັ້ນເດ້ເນາະ. ຜູ້ເປັນພໍ່ເປັນແມ່ກໍຕາມພາສາເດັກນ້ອຍ ມັນກໍມີດີກັນບ້າງ ຜິດກັນບ້າງ ເຮັດກັນປອກໆແປກໆ ໄປທຳມະດາ ໂດນໆ ຄວາມເຂົ້າໃຈ ມຶງຕີລູກກູ ເຫັນບໍ່ນີ້? ນັ້ນແຫຼະ ຜິດຖຽງກັນເຖິງພໍ່ແມ່ຂ້າກັນເລີຍກໍມີ ຂ້າເດັກນ້ອຍກໍມີ. ນັ້ນແຫຼະ ບໍລິວານ ບໍລິວານ ຫຼື ເສນາມານທັງຫຼາຍ ມານແປວ່າຜູ້ຂ້າຄວາມດີ ມານນັ້ນນະ ຜູ້ຂ້າຄວາມສະຫງົບ ຜູ້ກໍ່ກວນ ຜູ້ທຳລາຍ ຜູ້ຂ້າ ຜູ້ລ້າງຄວາມສະຫງົບ ຄວາມດີນັ້ນແຫຼະ ບຸນນັ້ນແຫຼະ. ຖ້າເຮົາເຫັນໂທດສິ່ງທັງຫຼາຍເຫຼົ່ານີ້ ຫັນມາດີໆເດີ ພວກເຮົາຍັງມີໂອກາດຢູ່ ມັນລະບໍ່ໄດ້ເລີຍທີດຽວ. ແລ້ວກໍການລະຈັ່ງຊີ້ ກໍບໍ່ແມ່ນວ່າເຮົາຊິເອົາຄວາມຄິດບັງຄັບຄວາມຄິດໃຫ້ມັນລະເດ້. ທີແລກເຮົາໄດ້ຍິນໄດ້ຟັງແລ້ວ ເຮົາຈຶ່ງເຫັນໂທດ ເຫັນໂທດໃນສິ່ງທີ່ເຮົາຜ່ານມາໃນຊີວິດນີ້ ເຫັນໂທດແລ້ວ ເຂົ້າໃຈດີແລ້ວ ວ່າກູເປັນທາດຂອງສິ່ງທັງຫຼາຍທັງປວງ ຕອນນີ້ກູກຳລັງໄດ້ຮັບໂທດ. ເຮັດຈັ່ງໃດເຮົາຊິພົ້ນອອກຈາກທາດ ແລະ ໂທດອັນນີ້? ວິທີຝຶກເພິ່ນກໍບອກໄວ້ແລ້ວ ພະຍາຍາມຢູ່ກັບຕົວເອງໃຫ້ມາກ ຢ່າຢູ່ກັບບຸກຄົນຜູ້ອື່ນ. ຜົວນີ້ກໍຜູ້ອື່ນ ເມຍນີ້ກໍຜູ້ອື່ນ ລູກນີ້ກໍຜູ້ອື່ນ ຫຼານເຫຼນຫຼອນ ແລະ ສິ່ງສັດລ້ຽງທັງຫຼາຍກໍຜູ້ອື່ນ ແລະ ວັດຖຸສິ່ງຂອງອື່ນໆ ທີ່ເຂົ້າໃຈວ່າຕົວເອງເປັນເຈົ້າຂອງມັນ. ກັບມາຢູ່ໃນກາຍເຮົາເອງ ກັບມາຢູ່ໃນລົມຫາຍໃຈ ກັບມາຢູ່ໃນຄວາມຮູ້ສຶກໂຕ ເອົາຄວາມຮູ້ສຶກໄວ້ໜ້າຜາກນີ້ແຫຼະ ເນັ້ນຢ້ຳຈໍ່ໄວ້ນີ້ໂລດ. ແຕ່ວ່າໂຕນີ້ມັນຫຼາຍຢ່າງ ແມ້ກະທັ່ງເຂົ້າໃຈວ່າລຸກເຄື່ອນໄຫວໄປຊ້າຍໄປຂວາ ໄປນັ່ງໄປນອນ ຍັງເຂົ້າໃຈວ່າ ແຕ່ວ່ານັ້ນບໍ່ທັນໄດ້ເປັນອາລົມເປັນໜຶ່ງ ເອົານີ້ເລີຍ ໜ້າຜາກເລີຍ ເອົາຕົວດຽວເລີຍ ຈຸດດຽວໂລດ. ບໍ່ຕ້ອງໄປສົງໄສຕົວອື່ນໂລດ ເອົາໂຕດຽວ ເລີ່ມຕົ້ນແລກ. ອັນອື່ນໆຈັ່ງຄ່ອຍເປັນເຄື່ອນໄຫວໄປ ຍັງເຂົ້າໃຈດອກວ່າ ແມ່ນຄວາມຮູ້ສຶກບໍ່ອອກຈາກກາຍ ບໍ່ແມ່ນຮູ້ສຶກວ່າທຳນັ້ນທຳນີ້ເດ້. ຄວາມຮູ້ສຶກອັນນິ້ມໆນວນໆຢູ່ນີ້ແໝ ຖ້າມັນໄຫຼຂຶ້ນໄປເທິງຫົວກໍຮູ້ສຶກວ່າເທິງຫົວ ມັນໄຫຼມາກາງອົກກໍຮູ້ສຶກວ່າກາງອົກ ມາທ້ອງກໍຮູ້ສຶກວ່າທ້ອງ ນີ້ແໝ. ແຕ່ວ່າຈຸດເລີ່ມຕົ້ນຂອງເຮົາ ເອົາຮູ້ສຶກນີ້ ເຮົາຊິໃຊ້ຫຼັກສູດດຽວນີ້ລະບາດ ຖານທີ່ຕັ້ງແຫ່ງຈິດ ເພື່ອໃຫ້ຈິດຕັ້ງໝັ້ນ ເພື່ອບໍ່ໃຫ້ຄວາມຄິດມັນໄຫຼອອກໄປຫາບຸກຄົນ ສັດ ສິ່ງຂອງ ອັນເປັນຜູ້ອື່ນ ຂອງນອກ. ກໍເລີຍເອົາຖານນີ້ສາກ່ອນ ໂຕດຽວ. ແຕ່ທຸກຄົນ ຖ້າເຮົາຢູ່ໃນຖານນີ້ ຄວາມຄິດເຮົາບໍ່ໄປຫາຜູ້ອື່ນດອກ. ສຸກກັບທຸກເລີຍເກີດບໍ່ໄດ້ ເລີຍເກີດກາຍເປັນອຸເບກຂານັ້ນເອງ. ເຮົາບໍ່ຊິນໃນການຄິດເໝືອນເດີມ ແມ່ນບໍ່? ມັນກໍບໍ່ໄປປຸງໄປແຕ່ງໄປນຶກ ກໍ່ເກີດອາລົມຄວາມຮູ້ສຶກອັນເປັນພົບໄດ້ຕົວະບາດນີ້. ຢູ່ແຕ່ໃນຄວາມຮູ້ສຶກດຽວເປັນອຸເບກຂານີ້ ຢູ່ໃນອັນດຽວນີ້ແຫຼະ. ຢູ່ໄປຢູ່ມາໃນນີ້ ຄວາມຄິດປົກກະຕິທີ່ມັນເຄີຍຊິນ ຄິດເລື່ອງນັ້ນເລື່ອງນີ້ ບາດນີ້ມັນຊິກັບກາຍມາເປັນການເຄີຍຊິນຢູ່ນີ້ເອງ. ຊິນກັບຊານກັນດຽວກັນນັ້ນແຫຼະ ຢູ່ໃນຈຸດດຽວ. ຊິນຢູ່ໃນຈຸດດຽວ. ຊານມັນກໍແປວ່າເພັ່ງເນາະ. ເພັ່ງໃນຄວາມຮູ້ສຶກດຽວ ເອົາຄວາມຮູ້ສຶກດຽວ ນັ້ນແຫຼະ ເຮັດຢູ່ຈັ່ງຊັ້ນ. ການລະ ເຮົາບໍ່ໄດ້ລະດອກ ພຽງແຕ່ເຮົາບໍ່ນຳມັນມາຄິດຊື່ໆ ມັນກໍລະຂອງມັນເອງ. ເຂົ້າໃຈບໍ່ລະ? ຕ້ອງຕັດຢ່າງນັ້ນ ຕ້ອງຕັດຢ່າງນີ້ ບໍ່ຕ້ອງຕັດ ຢູ່ນີ້ໂລດ. ມັນຕັດເອົາເອງ ມັນລະເອົາເອງ. ນັ້ນເປັນຄຳບອກ ແນວທາງຄຳເວົ້າຊື່ໆດອກ ລະຕັດສັກກາຍະທິດຖິ ເທົ່ານັ້ນເທົ່ານີ້ ວິຈິກິດສາ ສີລະພັດຕຸປະລາມາດ ປະຕິຄະກາມະລາຄະນີ້ ມັນຢູ່ນີ້ໂລດ ມັນລະເອົາເອງດອກ. ນັ້ນແຫຼະ ນັ້ນເປັນຫຼັກສູດທີ່ເພິ່ນມອງໃຫ້ເຫັນໂທດຊື່ໆເດ້. ຄວາມຖືວ່າຮູບຮ່າງກາຍເປັນຂອງຕົນເດ້ ສັກກາຍະທິດຖິ ເຫັນບໍ່ລະ? ແລ້ວກໍຄວາມລັງເລສົງໄສຕ່າງໆ ເລື່ອງຂອງບຸນ ແລະ ບາບ ເລື່ອງຂອງກຳຕ່າງໆ ເອີ້ນວ່າວິຈິກິດສາ ສົງໄສໄປເບິດທຸກເລື່ອງ ສົງໄສເລື່ອງບາບ ສົງໄສເລື່ອງບຸນ. ສີລະພັດຕຸປະລາມາດ ກໍຄືວ່າສິນໄມ່ບໍລິສຸດ ແມ່ນບໍ່ລະ? ເນີ້ຍ ອັນນີ້ເປັນຄຳ ແລ້ວເພິ່ນກໍບອກໂທດຂອງການຖືຮູບຮ່າງກາຍວ່າເປັນຂອງເຈົ້າຂອງ ເຮົາກໍເປັນທຸກ ເປັນໂທດ ເປັນທາດ ເຫັນບໍ່ນີ້ ຂອງມັນ ວຽນວ່າຍຕາຍເກີດ ເພາະເຂົ້າໃຈວ່ານີ້ເປັນຂອງຕົນແນ່. ນີ້ເປັນວິທີບອກຊື່ໆ. ວິຈິກິດສາ ຄວາມລັງເລສົງໄສຕ່າງໆ ສົງໄສເລື່ອງບາບ ສົງໄສເລື່ອງບຸນ ບາບບຸນມີຈິງຫຼືບໍ່ມີຈິງ ແບບນັ້ນແບບນີ້ ຫຼາຍຢ່າງແນ່. ແລ້ວກໍເປັນໂທດ ຄວາມລັງເລສົງໄສທັງຫຼາຍເປັນໂທດ ເພາະຄວາມສົງໄສຄືການຄິດ ຄິດຫາເຫດຫາຜົນມາສະຫຼຸບລົງໄດ້ ນີ້ເປັນໂທດ. ເຮົາບໍ່ຮູ້ຈັກໂທດໃນຂະນະທີ່ເຮົາຄິດ ແລ້ວກໍ່ເກີດອາລົມພໍໃຈມັ້ງ ໄມ່ພໍໃຈມັ້ງ ຜິດມັ້ງ ຖືກມັ້ງ ຕັດສິນນັ້ນນີ້ຖືກມັ້ງ ຫຼາຍຢ່າງ ແມ່ນບໍ່ລະ? ແລ້ວກະໂທດຂອງການເປັນຜູ້ໄມ່ມີສິນ ຫຼືວ່າສີລະພັດຕຸປະລາມາດ. ຖ້າຂ້າຄົນຂ້າສັດຕ່າງໆ ລັງແກບຽດບຽນ ຫຼືບໍ່ວ່າທຸກຢ່າງນັ້ນແຫຼະ ເຮັດໃຫ້ອາຍຸສັ້ນພັນຕາຍ ນີ້ໂທດຂອງມັນ ເພາະເຮົາເປັນທາດ ເຂົ້າໃຈບໍ່ລະ? ນີ້ມັນແຕກອອກຈາກກາຍກ່ອນເດີ ຟັງດີໆເດີ. ເລີ່ມຕົ້ນມັນ ສັກກາຍະທິດຖິ ຄືຖືວ່າຮູບຮ່າງກາຍເປັນຂອງເຈົ້າຂອງນີ້ ຖືວ່າຂັນຫ້າເປັນຂອງເຈົ້າຂອງ ຮູບ ເວທະນາ ສັນຍາ ສັງຂານ ວິນຍານ ເປັນຂອງເຈົ້າຂອງ ຮູ້ຈັກບໍ່ລະ? ເນີ້ຍ ສັກກາຍະທິດຖິນີ້ແປວ່າຈັ່ງຊີ້. ເລີຍມີຄວາມສົງໄສມາກ ເລີຍທຳຜິດສິນກໍມີ ເຫັນບໍ່? ເມື່ອທຳຜິດແລ້ວກໍ ຫຼືສິ່ງໃດບໍ່ໄດ້ດັ່ງໃຈ ເກີດການປະຕິຄະອາຄາດນັ້ນ ເປັນຕົວທີສີ່ໄປລະ ກິເລດ. ເພາະອີ່ຫຍັງ? ເພາະຮຽກວ່າກາມະລາຄະນີ້ ຄວາມຍິນດີພໍໃຈໃນຮູບ ລົດ ກິ່ນ ສຽງ ໃນບຸກຄົນ ສັດ ສິ່ງຂອງ ນີ້ກາມະລາຄະ ແມ່ນບໍ່? ຈັ່ງຊັ້ນຕົວະ ແລ້ວຈັ່ງມາຮູປະລາຄະນີ້ ພໍໃຈໄປໃນຮູບແລ້ວນັ້ນ ອະຮູປະລາຄະ ພໍໃຈໃນສິ່ງທີ່ໄມ່ໃຊ່ຮູບ ແມ້ຄືອາລົມນັ້ນເອງ ຈັກບໍ່ລະ? ມັນບໍ່ໄດ້ມີຮູບດອກ ແຕ່ວ່າເວລາເຮົາຄິດເຖິງຜູ້ສາວຜູ້ບ່າວນີ້ ເຮົາມີອາລົມບໍ່? ມີ ຕົວມັນຄິດເນາະ ນັ້ນ ຈັ່ງຊັ້ນຕົວະ. ແລ້ວຮູບອະຮູບກໍປະໄປ ຮູປະລາຄະ ອະຮູປະລາຄະ. ມານະ ເກີດຄວາມຖືຄວາມເຫັນຂອງເຈົ້າຂອງເປັນໃຫຍ່ເດ້ ມານະ ມານະທິດຖິ ຖືຄວາມຄິດເຫັນເຈົ້າຂອງເປັນໃຫຍ່ ເອີ້ນຖືໃຈເຈົ້າຂອງລະເປັນໃຫຍ່ນັ້ນ. ແລ້ວກໍຍັງມາມີອຸດທະຈັກກຸກຈັກຢູ່ ເມື່ອຖືໃຈເປັນໃຫຍ່ ຍັງມີຄວາມຟຸ້ງສ້ານລຳຄານຫງຸດຫງິດຢູ່ນະ. ອະວິຊຊາຄຸມ ໂຕສຸດທ້າຍ. ນີ້ເພິ່ນໃຫ້ມອງເຫັນໂທດໂຕນີ້ເດ້ ເພິ່ນຈຶ່ງວ່າໃຫ້ລະເນາະ ໃຫ້ລະສັກກາຍະທິດຖິ ວິຈິກິດສາ ສີລະພັດຕຸປະລາມາດ ປະຕິຄະກາມະລາຄະ ຮູປະລາຄະ ອະຮູປະລາຄະ ມານະທິດຖິ ອຸດທະຈັກ ແລະ ອະວິຊຊາ. ເພິ່ນວ່າໃຫ້ລະ ນີ້ເປັນວິທີສອນ ເປັນວິທີແນະໃຫ້ເຫັນໂທດ ແຕ່ວ່າລະຈິງໆ ໄມ່ໃຊ່ຄິດເນາະ ຖ້າຄິດກໍຄືຍັງໄມ່ໃຊ່ລະ. ງົງວະ? ມັນຈະງົງຢູ່ດອກວ່າ ບໍ່ມີສະໝອງ. ພຽງແຕ່ວ່າເຮົາໄມ່ນຳສິ່ງທັງຫຼາຍທັງປວງທີ່ວ່າມານີ້ເຂົ້າມາຄິດ ນັ້ນແຫຼະຄືການລະ. ເພາະວ່າການໄດ້ຍິນໄດ້ຟັງມັນເກີດປັນຍາ ຮູ້ແຈ້ງເຫັນຈິງຕາມຄວາມເປັນຈິງ ໂດຍຄວາມເຫັນ ສະຫຼຸບລົງແລ້ວ ທຸກຢ່າງທັງປວງເປັນອະນິດຈັງ ເປັນອະນັດຕາ ລ້ວນແລ້ວແຕ່ເປັນຂອງບໍ່ຈີລັງຢັ້ງຢືນນັ້ນແຫຼະ. ເຮົາສະຫຼຸບລົງແລ້ວວ່າທຸກຢ່າງເກີດກັບດັບເທົ່ານັ້ນ ມີຄວາມເກີດຂຶ້ນເປັນທຳມະດາ ມີຄວາມແຕກດັບເປັນທຳມະດາ. ເຮົາສະຫຼຸບລົງຄັກແລ້ວ ແຕ່ວ່າເຮັດຈັ່ງໃດເຮົາຊິຢຸດຄິດນຶກປຸງແຕ່ງໃນສິ່ງທັງຫຼາຍທັງປວງເຫຼົ່ານີ້ໄດ້ເນາະ? ນັ້ນແຫຼ້ວ ເຮັດຈັ່ງໃດເຮົາຊິຢຸດຄິດວ່າຮ່າງກາຍເປັນຂອງກູໄດ້ເນີ້ຍ? ເຮັດຈັ່ງໃດເຮົາຊິຢຸດໃນການສົງໄສ ລັງເລສົງໄສ ວິຈິກິດສາໄດ້? ເຮັດຈັ່ງໃດສິນຊິບໍລິສຸດ? ນັ້ນ ນີ້ແມ່ນບໍ່ນີ້ ສີລະພັດຕຸປະລາມາດ ເພິ່ນແປໄວ້ວ່າ ລູບຄຳສິນ ສາບສວຍສິນ ກໍສິນບໍ່ບໍລິສຸດຄັກໆນັ້ນແຫຼະ. ຍັງມີຄວາມຄິດຢາກທຳລາຍຜູ້ອື່ນຢູ່ນັ້ນແຫຼະ ຢາກໄດ້ດີມີເປັນເບິດນັ້ນແຫຼະນະ. ນັ້ນແຫຼະ ເຮັດຈັ່ງໃດເຮົາຊິລະປະຕິຄະອາຄາດບາດໝາງກັບຜູ້ນັ້ນຜູ້ນີ້ໄດ້? ເຮັດຈັ່ງໃດເຮົາຊິລະຄວາມພໍໃຈໃນຮູບ ລົດ ກິ່ນ ສຽງນັ້ນໄດ້? ກາມະລາຄະ. ເຮັດຈັ່ງໃດເຮົາຊິລະພວກຮູບຕ່າງໆ ອະຮູບຕ່າງໆ ຮູປະລາຄະ ຄວາມຍິນດີພໍໃຈໃນຮູບນັ້ນແຫຼະ ໃນຮູບບຸກຄົນສັດສິ່ງຂອງ. ອະຮູປະລາຄະ ຄວາມຍິນດີພໍໃຈໃນອາລົມລົດຊາດ ຈັກວ່າ ນັ້ນແຫຼະ. ເຮັດໃດເຮົາຈະລະຄວາມເຫັນຜິດໄດ້ ຖືມານະທິດຖິນັ້ນແຫຼະ. ເຮັດໃດເຮົາຊິລະອຸດທະຈັກ ຄວາມຟຸ້ງສ້ານລຳຄານໄດ້. ເຮັດໃດເຮົາຊິລະອະວິຊຊາໄດ້. ນີ້ຄວາມໝາຍເພິ່ນວ່າໃຫ້ລະ ນີ້ຫຼັກສູດ. ທີ່ຈິງບາດນີ້ ຖ້າເຮົາເຂົ້າໃຈຄຳວ່າ ຖ້າເຮົາຢູ່ກັບຕົວເອງ ການໄມ່ນຳສິ່ງທັງຫຼາຍທັງປວງເຫຼົ່ານີ້ເຂົ້າມາຄິດ ນີ້ ນັ້ນຄືການລະ. ເຂົ້າໃຈບໍ່ນີ້? ນີ້ເປັນພາສາບອກ ພາສາພູດ ພາສາຂຽນ. ການບໍ່ນຳເລື່ອງຕົນເອງຂຶ້ນມາກ່ອນໝູ່ເລີຍ ເພາະທຸກຢ່າງຊິແຕກອອກຈາກຄຳວ່າຕົນເອງກ່ອນ ສັກກາຍະທິດຖິກ່ອນ ແຕກອອກຈາກຕົວນີ້ກ່ອນ. ພຽງວ່ານີ້ເຮັດຈັ່ງໃດເຮົາຊິລະມັນໄດ້ນີ້ ກໍເລີຍວ່າບໍ່ຕ້ອງໄປຄິດເຖິງມັນຕົວະ ມັນກໍລະຂອງມັນເອງ ນັ້ນແຫຼະ. ມັນກໍເລີຍຫາວິທີໃຫ້ພວກເຮົາຢູ່ສະເພາະຈຸດໃດຈຸດໜຶ່ງ ເພື່ອຈະເຫັນສິ່ງທັງຫຼາຍທັງປວງມີຄວາມເກີດເປັນທຳມະດາ ເຄື່ອນໄຫວປ່ຽນແປງ ແລະ ແຕກດັບສູນສະຫຼາຍເປັນທຳມະດາ. ບັດນີ້ເຮົາເຂົ້າໃຈດີແລ້ວນີ້ ເມື່ອເຂົ້າໃຈດີແລ້ວ ເຮັດຈັ່ງໃດເຮົາຊິບໍ່ຄິດມາກ? ເພິ່ນກໍເລີຍຫາວິທີວ່າໃຫ້ເພັ່ງຢູ່ ຫຼື ທຳໃຫ້ຈິດຕັ້ງໝັ້ນເປັນສະມາທິ ເນຍ ນັ້ນແຫຼະ ວິທີຝຶກ ວິທີຂອງເພິ່ນ ເພິ່ນເລີຍເອົາລົມຫາຍໃຈລະງ່າຍທີ່ສຸດ. ຖ້າເຮົາຢູ່ກັບລົມຫາຍໃຈ ເຮົາກໍຄິດຢູ່ກັບລົມເຂົ້າລົມອອກໜຶ່ງແໝ ແມ່ນບໍ່ລະ? ບໍ່ແມ່ນວ່າໄປຄິດຊິລະຊິຕັດຊິຂາດຫຍັງເດ້ ຢູ່ກັບລົມເຂົ້າລົມອອກ ມັນກໍແນ່ນິ່ງເປັນສະມາທິ ເນຍ ເລີຍເອີ້ນວ່າຈິດຕັ້ງໝັ້ນ. ບາດນີ້ບໍ່ໝັ້ນໃຈກໍເລີຍວ່າເຮັດຖານທີ່ຕັ້ງແຫ່ງຈິດ ຕັ້ງໝ່ອງໃດ? ກໍເລີຍບອກເພັ່ງຢູ່ໃນຄວາມຮູ້ສຶກອັນດຽວນີ້ ກໍຄືເອົາອຸນາໂລມນີ້ແຫຼະ ຕົງກາງລະຫວ່າງຄິ້ວ ລະຫວ່າງໜ້າຜາກ ມັນຄິ້ວກັບໜ້າຜາກກໍຕໍ່ກັນນັ້ນແຫຼະ. ກໍເລີຍວ່າໃຫ້ຢູ່ໝ່ອງດຽວນີ້ແຫຼະ. ຖ້າເວລາໃດເຮົາຢູ່ໃນລົມຫາຍໃຈຂອງເຮົາໄດ້ ສຳລັບແຍກແຍະບາດນີ້ ສຳລັບຄົນທີ່ຢູ່ໃນລົມຫາຍໃຈກັບອາການປີຕິອັນເກີດຂຶ້ນຕົງກາງລະຫວ່າງຄິ້ວໄດ້ ນີ້ຮຽກວ່າປະຖະມະຊານ. ສ່ຳນີ້ກໍ ມັນກໍລະມາເບິດແລ້ວລະ ເຂົ້າໃຈບໍ່ນີ້? ບໍ່ວ່າສັກກາຍະທິດຖິ ບໍ່ວ່າຫຍັງກໍແລ້ວແຕ່ ເພາະວ່າຄວາມຄິດຂອງເຮົາບໍ່ໄປສ້າງພົບສ້າງຊາດ ບໍ່ໄປສ້າງອາລົມ ບໍ່ໄປກໍ່ເຫດ ຢຸດເຫດໄດ້ແລ້ວ ເຂົ້າມາລົມກັບອຸນາໂລມນີ້. ຕໍ່ມາສົມມຸດ ບໍ່ສົມມຸດລະ ຄົນທີ່ເຂົ້າໃຈດີແລ້ວວ່ານີ້ ວິຕົກ ຄິດເຖິງ ນຶກເຖິງລົມເຂົ້າແລະລົມອອກ ວິຈານປະຄອງໄວ້ ບໍ່ໄປຄິດເຖິງໂຕອື່ນ ບໍ່ສໍ້ໄສ ບໍ່ສົງໄສໂຕອື່ນອີກ ປີຕິເກີດນີ້ ເກີດຂຶ້ນຕົງກາງລະຫວ່າງນີ້ໄດ້ ນີ້ຮຽກວ່າປະຖະມະຊານແລ້ວ. ຕໍ່ມາທຸຕິຍະຊານເປັນຈັ່ງໃດ? ຂັ້ນທີສອງ ຄວາມຮູ້ສຶກທີ່ເຮົາເລີ່ມຖິ້ມຄວາມຄິດຢ່າງອື່ນໄດ້ອີກ ຢາກວ່ານີ້ ບໍ່ຄິດເຖິງລົມນີ້ ແຕ່ກີ້ຄິດຟຸ້ງສ້ານກະຈາຍໄປເບິດ ແຕ່ວ່າຕໍ່ມາມາຄິດເຖິງລົມກັບອຸນາໂລມມັນເກີດນີ້ ເອີ້ນວ່າເປັນປະຖົມ ຊັ້ນທີໜຶ່ງ. ຕໍ່ມາແມ້ກະທັ່ງຄິດເຖິງລົມມັນກໍບໍ່ຄິດ ແຕ່ວ່າປາສະຈາກຄວາມຄິດເຖິງຢ່າງອື່ນ ແມ້ກະທັ່ງລົມກໍບໍ່ມີ ເລີຍໄປເອົາຄວາມຮູ້ສຶກກາງໜ້າຜາກນີ້ຂຶ້ນເປັນຂັ້ນທີສອງ ຈິດລວມເຂົ້າມາອີກ. ແຕ່ກີ້ມັນຍັງມີຄິດເຖິງລົມເຂົ້າອອກ ບາດນີ້ບໍ່ຄິດເດ້ ລວມເຂົ້າມາເລີຍເປັນໜຶ່ງ. ເອີ້ນຈິດລວມກໍຄືມັນບໍ່ກະຈາຍຄວາມຄິດນັ້ນແຫຼະ. ມັນບໍ່ໄປຄິດເຖິງຜົວເຖິງເມຍ ເຖິງລູກເຖິງຫຼານເຫຼນຫຼອນ ບໍ່ໄດ້ໄປຄິດເຖິງຊັບສົມບັດ ບໍ່ໄດ້ຄິດເຖິງເລື່ອງໃດ. ມັນບໍ່ຄິດ ເລີຍລວມເປັນໜຶ່ງ ເລີຍມາທຳຄວາມຮູ້ສຶກຕົວຢູ່ ນະ ຈຸດດຽວ ທີ່ດຽວເປັນໜຶ່ງ. ເອກະຄະຕາຈິດ ເອກະຄະຕາລົມ ລວມແລ້ວເປັນອາລົມເປັນໜຶ່ງ. ໜຶ່ງຕົງນີ້ຕ້ອງເປັນອຸເບກຂາເທົ່ານັ້ນ ເຂົ້າໃຈບໍ່ລະ? ມັນເປັນຈັ່ງຊັ້ນ. ບອກວ່າໃຫ້ທຸກຄົນນັ້ນນະ ເຮົາບໍ່ຕ້ອງໄປອີ່ຫຍັງມາກມາຍດອກ ບໍ່ຕ້ອງໄປລະອີ່ຫຍັງກັບມັນດອກ ຂໍໃຫ້ຢູ່ກັບຄວາມຮູ້ສຶກດຽວໄດ້ ຈິດໜຶ່ງ ຈິດດຽວ ຈິດກັບຜູ້ຮູ້ ຜູ້ຮູ້ກັບຈິດ. ຮູ້ຫຍັງ? ຮູ້ສຶກຕົວ ຮູ້ສຶກວ່າມັນໜ່ວງໆຢູ່ນີ້. ກໍຊິວ່າຮູ້ສຶກຕົວ ຫັນຊ້າຍກໍຮູ້ວ່າຫັນຊ້າຍ, ຍົກມືຂວາກໍຍົກມືຂວາ ກໍຮູ້ ຍັງອອກນອກ ຍັງກະຈາຍຢູ່ ກະຈາຍຢູ່ໃນກາຍ ແຕ່ວ່າກໍຖືວ່າມັນຍັງກະຈາຍ. ເອົາຈຸດດຽວເລີຍ ໜ້າຜາກຢ່າງດຽວໂລດ ບໍ່ກະຈາຍ. ອັນນີ້ ນັ້ນແຫຼະ ມັນລະເອົາເອງດອກ ບໍ່ຕ້ອງເຮັດຫຍັງກັບມັນ. ແມ່ນຫຍັງຊິເກີດຂຶ້ນກໍຊ່າງ ບໍ່ຈະນຳເຂົ້າມາຄິດ. ພວກໄປປ່າໄປດົງ ພວກບໍ່ດົງບໍ່ປ່າກໍຊ່າງເຖາະ ພວກຢູ່ໃດກໍຊ່າງເຖາະ ຢູ່ໃນວັດນີ້ກໍຕາມ ເດີນຈົງກົມຢູ່ກໍຕາມ ນັ່ງຢູ່ກໍຕາມ ຢືນເດີນນອນນັ່ງ ຖ້າເຮົາຢູ່ໃນຈຸດດຽວໄດ້ ແມ້ນອະໄລຈະເກີດຂຶ້ນ ໄມ່ນຳສິ່ງທີ່ເກີດຂຶ້ນເຂົ້າມາຄິດ ທຸກເກີດບໍ່ໄດ້. ຄວາມຄິດກໍຄືຄວາມສົງໄສວ່າມັນຄືຫຍັງ ນັ້ນນີ້ ອັນລະມັນຄິດແລ້ວ ມັນປຸງ ມັນແຕ່ງແລ້ວ ແມ່ນບໍ່ລະ? ພົບເກີດແລ້ວ ຖ້າມີອາລົມເກີດ ໄປນຳ ຈັກບໍ່ລະ? ພົບເກີດແລ້ວເດ້ນັ້ນ ວ່າເນັ້ນຢ້ຳ ແຕ່ລະຄົນ ເຮົາເອົາປີຕິດຽວ ຄືຕົວນີ້ ຄວາມຮູ້ສຶກດຽວໃນຕົວນີ້ ໃນລະຫວ່າງກາງໜ້າຜາກເຮົາເອງ. ທີນີ້ແມ້ນມີສິ່ງໃດສິ່ງໜຶ່ງອຸບັດຂຶ້ນ ເປັນອຸປະ ອຸປະກໍຄືອຸບັດຂຶ້ນ ຈາລະ ນີ້ອຸບັດຂຶ້ນ ສະມາທິ ອຸປະຈາລະສະມາທິ ໝາຍເຖິງວ່າສິ່ງທີ່ອຸບັດຂຶ້ນ ເພື່ອທີ່ຈະເຮັດໃຫ້ເຮົາຫວັ່ນໄຫວ ຫວັ່ນໄຫວ ມີນິມິດຕ່າງໆທີ່ເກີດຂຶ້ນ. ນິມິດແປວ່າເຄື່ອງໝາຍທີ່ເຮົາເຫັນ ນິມິດກໍຄືເຄື່ອງໝາຍທີ່ເຮົາເຫັນ. ນີ້ແຫຼະຈັ່ງວ່າ ເປັນຫຍັງຫຼວງພໍ່ຈຶ່ງເນັ້ນຢ້ຳໃຫ້ທຸກຄົນທຳສະມາທິແບບລືມຕາ ໃຫ້ມື່ນຕາ ບໍ່ໃຫ້ຫຼັບຕາ. ເພາະວ່າຊິໃຊ້ວິທີການໂຍງໃຈເຂົ້າໄປສູ່ພາຍໃນເອົາເອງ. ທີ່ເຮົາເມີນຕາ ເອົາ ສຳລັບຄົນທີ່ມີຊານສອງ ເປັນຂັ້ນສອງຢູ່ແລ້ວ ມີສະເພາະຄວາມຮູ້ສຶກໜ່ວງໆຢູ່ລະຫວ່າງກາງໜ້າຜາກເຮົານີ້ເດີ. ແມ່ນເຮົາຈະເດີນໄປກໍຊ່າງ ເຫັນຄົນນັ້ນຄົນນີ້ເດີນມາ ເຂົາຄຸຍກັນຍ່າງມາ ເອົາ ທັງໄດ້ຍິນສຽງ ທັງເຫັນໂຕເຂົາຄຸຍກັນຍ່າງມາ ຖ້າເຮົາບໍ່ນຳເລື່ອງຂອງເຂົາຄຸຍ ຫຼືເຮົາບໍ່ນຳບຸກຄົນນັ້ນເຂົ້າມາຄິດ ນັ້ນເອີ້ນວ່າຈິດຕັ້ງໝັ້ນຢູ່ເໝືອນເດີມ. ເອີ້ນວ່າບໍ່ຫວັ່ນໄຫວກໍຖືກ ເຂົ້າໃຈບໍ່ລະ? ນັ້ນລະເອີ້ນວ່າຈິດຕັ້ງໝັ້ນໄມ່ຫວັ່ນໄຫວ. ມັນເກີດບໍ່ໄດ້ເດ້ ຖ້າເຮົາບໍ່ນຳສິ່ງເຫຼົ່ານັ້ນມາຄິດແໝ. ມັນທໍ່ນີ້ໜຶ່ງເດ້ພວກເຈົ້າ ຫູກໍໄດ້ຍິນ ກິ່ນກໍໄດ້ ເອົາ ຮູບ ລົດ ກິ່ນ ສຽງ ເອົາ ລົດບໍ່ທັນໄດ້ໄດ້ກໍໄດ້ ເອົາ ຄົນເຂົາຍ່າງມາສອງສາມຄົນ ເຂົາຄຸຍກັນອວາກອວາກມາ ຫູເຮົາກໍໄດ້ຍິນ ຕາເຮົາກໍເຫັນເຂົາເນາະ ຫຼືເອົາ ເຂົາເຮັດຫຍັງກິນຢູ່ ມັນຈັ່ງໄດ້ກິນພ້ອມ ເຂົາກຳລັງຜັດນັ້ນຜັດນີ້ ໂປ່ງເລ່ງໂປ່ງເລ່ງ ເທິງຄຸຍກັນຢູ່ ຖ້າເຮົາບໍ່ນຳເລື່ອງທີ່ເຂົາຄຸຍ ນຳເລື່ອງທີ່ເຂົາເຮັດ ນຳກິ່ນທີ່ເຂົານັ້ນເຂົ້າມາຄິດ ມັນເກີດບໍ່ໄດ້ເດ້ ຈັກວ່າ ມັນເກີດບໍ່ໄດ້. ໃຫ້ໝັ້ນໃຈໂລດ ທີ່ມັນເກີດເພາະວ່າພວກເຈົ້າໄປຄິດນຳເຂົາ ນັ້ນ ອອກໄປແລ້ວ ໄປປຸງໄປແຕ່ງນຳເຂົາແລ້ວ ນັ້ນ ເຮັດຈັ່ງໃດເຮົາຊິຄວບຄຸມຄວາມຄິດໄດ້? ນີ້ແຫຼະ ວິທີຄວບຄຸມຄວາມຄິດກໍຄືຢູ່ໃນໂຕດຽວນີ້ແຫຼະ ບໍ່ໃຫ້ມັນຄິດ ຈິດຄິດຈິດເກີດເດີ. ຖ້າໄມ່ຄິດ ກໍບໍ່ມີເຊື້ອແຫ່ງເກີດ ການເກີດຂຶ້ນມາໄດ້ດອກ. ອັນນັ້ນຈຶ່ງວ່າທຸກຄົນຝຶກ ທຳໃຫ້ບ່ອຍ ທຳໃຫ້ມາກ ແລ້ວກໍເກີດຄວາມເຄີຍຊິນເອງ ຊິນໃນການເປັນຄົນບໍ່ເລື່ອງມາກ ເປັນຄົນບໍ່ປະສາດ ເປັນຄົນບໍ່ຈຸກຈູ້ຈຸກຈິກ ຄວາມນັ້ນຄວາມນີ້ ຈັກບໍ່ລະ? ບັດນີ້ເຮົາຝຶກຢູ່ຈັ່ງຊີ້ແລ້ວ ມັນກໍຊິນເຂົ້າ ຊິນເຂົ້າ ຊິນເຂົ້າ ມັນກໍເປັນບໍ່ໄດ້ສົນໃຈທັງຫຼາຍເຫຼົ່ານັ້ນ. ນັ້ນແຫຼະ ນີ້ຄືພູດເຖິງວ່າຄົນທີ່ເຮັດເປັນແລ້ວ ໜ່ວງໆຢູ່ນີ້ເປັນແລ້ວ ໄດ້ຍິນສຽງຫຍັງກໍຊ່າງ ບໍ່ນຳເຂົ້າມາຄິດ ເຫັນຮູບຫຍັງກໍຕາມ ບໍ່ນຳເຂົ້າມາຄິດ ເຫັນບຸກຄົນສັດສິ່ງຂອງ ບໍ່ນຳເຂົ້າມາຄິດ ເຫັນຕົ້ນໄມ້ພູເຂົາ ແມ້ກະທັ່ງສຳຜັດທາງກາຍ ແມ່ນລົມຮ້ອນລົມໜາວ ມັນຮູ້ໂດຍສັນຍາກາຍຂອງມັນຢູ່ດອກ ມັນຮູ້ຢູ່ດອກວ່າຮ້ອນວ່າໜາວ ແຕ່ວ່າຊິປຸງແຕ່ງໄປເຮັດຫຍັງ ນີ້ ນັ້ນແຫຼະ ມັນຊິນ້ອມເຂົ້າສູ່ພາຍໃນເດ້ບັດນີ້ເດີ. ເມື່ອເຮົາເຫັນຊິນກັບພາຍນອກແລ້ວນີ້ ພາຍນອກຄືຕາເຮົາເຫັນດຽວນີ້ ຫູເຮົາໄດ້ຍິນດຽວນີ້ ໄດ້ກິ່ນດຽວນີ້ ຮູ້ແລ້ວວ່າກິ່ນ ສົມມຸດວ່າກິ່ນມັນມາຈາກຕົ້ນເຫດໃດທີ່ມັນເປັນກິ່ນມາ? ອໍ ເຂົາຜັດເຂົ້າ ເຂົາຜັດໝູ ຜັດກະເພົາໄກ່ເນາະ ຮູ້ ມັນເລີຍບໍ່ໄດ້ສົງໄສ ເປັນທຳມະດາ. ຕາມັນເຫັນຢູ່ແລ້ວ ຫູມັນກໍໄດ້ຍິນຢູ່ແລ້ວ ຮູດັງມັນກໍໄດ້ກິ່ນຢູ່ແລ້ວເນາະ. ສັນຍາມັນບອກຢູ່ແລ້ວລະວ່າກິ່ນຫຍັງ ອັນນັ້ນນີ້ຫຍັງ ນັ້ນແຫຼະ. ແມ້ກະທັ່ງລົດຊາດມັນກໍຍັງຮູ້ເດ້ ຮູ້ຈັກບໍ່? ມັນເປັນແບບໃດ? ເອົ້າ ຂະໜາດບໍ່ໄດ້ກິນມັນກໍຮູ້ລົດຊາດ. ປຽບທຽບໃຫ້ຟັງງ່າຍໆ ພວກເຈົ້າຫຼຽວເຫັນໝາກພິກນີ້ ພວກເຈົ້າຮູ້ສຶກເຜັດໂລດເດ້ເນາະ. ບໍ່ມີຜູ້ໃດຫຼຽວເຫັນໝາກພິກແລ້ວຮູ້ສຶກຫວານເດ້ເນາະ. ເຫັນນ້ຳຕານຕ້ອງຫວານໂລດ ເຫັນນ້ຳເຜິ້ງກໍຕ້ອງຫວານໂລດ. ແລ້ວກໍຫວານຕ່າງກັນເດ້ ລະຫວ່າງນ້ຳຕານກັບນ້ຳເຜິ້ງ. ແນ່ ສັນຍາມັນບອກຢູ່ນີ້ ກໍຊິປຸງແຕ່ງນຶກຢາກໄປເຮັດຫຍັງເນາະ. ຕໍ່ມາໂດຍພາຍໃນບາດນີ້ ແມ່ນຫຼັບຕາກໍຊ່າງ ມືນຕາຢູ່ກໍຕາມ ຄຳວ່ານິມິດພາຍໃນ ເຄື່ອງໝາຍທີ່ຈະປາກົດຂຶ້ນພາຍໃນ ໝາຍເຖິງວ່າມັນຫາຕົ້ນເຫດອັນເປັນວັດຖຸບໍ່ໄດ້. ຕົວຢ່າງງ່າຍໆ ຄືແສງສະຫວ່າງ ນ້ອຍໃຫຍ່ກໍຊ່າງມັນ ເນ່ຍ ຖ້າເຮົາເຫັນຊື່ໆ ມັນວາບຂຶ້ນມາຈັ່ງຊີ້ ຖ້າເຮົາບໍ່ນຳໄປຄິດ ຄວາມສົງໄສ ຫຼື ຈິດມັນຊິໄປຫາພົບຫາຊາດທາງໃດມາເກີດໄດ້ຕົງນີ້ ແມ່ນບໍ່ລະ? ແສງສີຂຽວ ແສງສີເຫຼືອງ ແສງສີແດງ ແສງສີຫຍັງກໍແລ້ວແຕ່ ແມ້ກະທັ່ງແສງສີດຳກໍຍັງມີ. ຮູ້ຈັກບໍ່? ມີ ດຳນິນ ຍຸບຍັບຍຸບຍັບ ຮຽກວ່າດຳ ຮຽກວ່າລະ ຈັ່ງຊັ້ນ. ຖ້າເຮົາບໍ່ຄິດ ນີ້ເລີຍຈຶ່ງບອກວ່າ ເຮົາເຫັນພາຍນອກ ເຮົາໄດ້ຍິນພາຍນອກ ໄດ້ກິ່ນພາຍນອກ ພາຍໃນກໍບໍ່ຕ່າງກັນດອກ. ແຕ່ວ່າເຮົາຢູ່ໃນຄວາມຮູ້ສຶກເໝືອນເດີມ ເຂົ້າໃຈບໍ່ນີ້? ຢູ່ໃນຄວາມຮູ້ສຶກອັນດຽວນີ້ເໝືອນເດີມ ບໍ່ວ່ານອກ ບໍ່ວ່າໃນ. ຢ່ານຳນິມິດຕ່າງໆ ນິມິດຮູບ ນິມິດກິ່ນ ນິມິດສຽງ ຢ່ານຳເຂົ້າມາຄິດ ຈົບຢູ່ແຄ່ນີ້ໜຶ່ງເດ້. ເພາະຫຍັງຄືຊິພາກັນໄປລະໄປຕັດຫຍັງມັນຍາກ? ນັ້ນເປັນພາສາສອນ ພາສາພູດ ພາສາຂຽນ ເພື່ອໃຫ້ເກີດຄວາມເຂົ້າໃຈ ເປັນການສື່ສານ. ລະຈິງໆ ຄືໄມ່ຄິດ ຖ້າຍັງຄິດຢູ່ໄມ່ໃຊ່ລະ ຮູ້ຈັກບໍ່ລະ? ແຕ່ໃຫ້ທຸກຄົນເອົາໂຕນີ້ມາເປັນເຄື່ອງປະກັນຕົນເອງ ຄວາມຮູ້ສຶກຕົວຈຸດດຽວ. ບັດນີ້ມີສຽງກຣີດຮ້ອງວີດວາດເລີຍ ມີເດ້ ໂຫຍຫວນ ສຽງເຈັບປວດກໍມີ ສຽງໄຫ້ຄວນຄາງກໍມີ ສຽງຫົວເລາະຄິກໆແຄກໆ ມີເບິດເດ້. ຖ້າເຮົາບໍ່ຄິດສັກຢ່າງ ມັນຊິເກີດຫຍັງຂຶ້ນກັບເຮົາໄດ້ດຽວນີ້ ເຂົ້າໃຈບໍ່ລະ? ຖ້າຄິດມັນກໍຢ້ານທັງຕົວແນວຈັ່ງຊັ້ນເນາະ. ມີສອງຢ່າງ ແຕ່ວ່າຢ້ານຢ່າງດຽວກໍໄດ້ ເຮົາເອົາຕົວເອງເປັນປະກັນອັນຕົວໜຶ່ງ. ສຽງປະຫຼາດນີ້ຍ່າງຫາເບິ່ງໂລດເດ້ ເຮົາກໍດີ. ເຮັດໃຫ້ເຮົາກ້າໄປຫາເບິ່ງ ກູຕ້ອງພິສູດໄດ້ມັນເປັນສຽງຫຍັງໂລດ. ນົກບາງໂຕກໍຄືຄົນໄຫ້ນີ້ເດ້ ແອແອ ຄືຄົນໄຫ້ ນົກກໍດີ. ຈັ່ງຊັ້ນແຫຼະ ເຮົາໄປພິສູດ ອາລົມເກີດບໍ່? ບໍ່ເກີດເດ້ ໄປຊື່ໆເດ້ ບໍ່ໄດ້ຄິດວ່າມັນຊິຫຍັງທັງສິ້ນ. ສັນຍາມັນບອກ ກໍພາໄປ ໄປຕາມທີ່ມັນ ສຽງມັນມາ. ເຫັນແລ້ວກໍແລ້ວເດ້ ເຫັນແລ້ວກໍຮູ້ຊື່ໆ ນີ້ ນັ້ນແຫຼະ ນິມິດ ຮູບ ບຸກຄົນ ສັດ ສິ່ງຂອງ ເທວະດາ ອິນ ພົມ ເປດ ພະຍານົງ ພະຍານາກ ຄລຸດ ກິນນະລອກ ກິນນະລີ ກິເລນ ສາລະພັດ ແຕ່ມັນຊິເກີດຂຶ້ນມາ ເຮົາກໍບໍ່ຄິດ ຈົບລະ ບໍ່ມີຫຍັງ. ນິມິດສຽງກໍເໝືອນກັນ ສຽງຫົວເລາະຄິກໆແຄກໆ ສຽງແປກປະຫຼາດ ສຽງເຮົາກໍບໍ່ຮູ້ພາສາ ມີ ເຮົາບໍ່ໄດ້ໄປວ່າມັນເວົ້າກັນຫຍັງວະ ກູຄືບໍ່ເຂົ້າໃຈ ກໍບໍ່ວ່າເດ້. ຮູບພາບກໍໄມ່ທ່ຽງ ເກີດຂຶ້ນແລ້ວກໍດັບໄປ ສຽງກໍໄມ່ທ່ຽງ ເກີດແລ້ວກໍດັບໄປ ບໍ່ໃຊ່ພູດແຕ່ເລື່ອງເກົ່າ ຈັກບໍ່ລະ? ສຽງສວດມົນດັງມາທາງເທິງຟ້າ ຮູ້ວ່າມັນມ່ວນ ມັນໄພເລາະເພາະພິ້ງ ກິນໃຈຂະໜາດໃດກໍຮູ້ ແຕ່ບໍ່ໄດ້ຄິດຢາກໄປຢາກມາອີ່ຫຍັງ ບໍ່ຄິດສັກຢ່າງນີ້ແໝ ຮູບ ລົດ ກິ່ນ ສຽງ ຈັ່ງຊັ້ນແຫຼະ ມັນກິ່ນເນົ່າເໝັນ ສັນຍາມັນບອກ ຄວາມຈຳໃນຄວາມຮູ້ສຶກເຮົາມັນບອກຢູ່ດອກ. ເໝັນ ອັນນີ້ຄືເໝັນຊາກສົບ ເໝັນສາບສາງ ເໝັນສາບສາງ ສາບສັດ ກັບເໝັນຊາກສົບຄົນລະຢ່າງເດ້. ຄົນລະແບບກັນຢູ່ເດ້ ມັນຮູ້ຈັກຢູ່ເດ້. ແຕ່ເຮົາບໍ່ຄິດ ມັນຈົບຢູ່ໝ່ອງການບໍ່ຄິດນີ້ເດ້ ແຕ່ເອົາຄວາມຮູ້ສຶກມາເປັນຕົວຢູ່. ນັ້ນລະວິທີຝຶກ ເຮົາກໍເລີຍຝຶກໄປ ຢູ່ໄປ ເອີ້ນວ່ານິມິດພາຍນອກກັບນິມິດພາຍໃນໄມ່ຕ່າງກັນ. ຖ້າເຮົາໄມ່ນຳເຂົ້າມາຄິດ ຖ້າຄິດແລ້ວກໍໄມ່ຕ່າງກັນເໝືອນກັນ. ເປັນເຫດເປັນປັດໄຈໃຫ້ເກີດອາລົມຄວາມຮູ້ສຶກ ພໍໃຈມັ່ງໄມ່ພໍໃຈມັ່ງ ເປັນພົບ ເປັນຊາດ ຮູ້ຈັກບໍ່ລະ? ພົບກ່ອນຈັ່ງຊາດເດ້ ຮູ້ຈັກບໍ່ລະ? ມັນຕາຍແລ້ວເດ້ ຈະໄປເກີດອັນໃໝ່ນັ້ນ. ຊາດແປວ່າເກີດ ຮູ້ຈັກບໍ່ລະ? ພົບຄືຄວາມຮູ້ສຶກ. ຄວາມຮູ້ສຶກນີ້ບັນຍາຍອອກມາທາງໃດ? ທິດຖຸປາທານ ເອົາຄວາມເຫັນຕົວເອງມາເປັນໃຫຍ່ ນັ້ນ. ເສຍພຸດທະປາທານ ຈາກການໄດ້ຍິນໄດ້ຟັງໄດ້ຮູ້ໄດ້ເຫັນ ນັ້ນ. ກາມຸປາທານ ນີ້ພໍໃຈໃນຮູບ ໃນລົດ ໃນສຽງ ແລະໄມ່ພໍໃຈກໍເພາະເກີດຈາກຄວາມພໍໃຈ. ຄວາມໄມ່ພໍໃຈກໍເກີດຈາກຄວາມພໍໃຈນັ້ນແຫຼະ ຮູ້ຈັກບໍ່ລະ? ອັດຕະວາຕຸປາທານ ຄວາມຮູ້ສຶກ ນີ້ ນັ້ນແຫຼະ ນີ້ແຫຼະພົບ ຮູ້ຈັກບໍ່ລະ? ອາລົມຄວາມຮູ້ສຶກເກີດຂຶ້ນແລ້ວ ພົບເກີດແລ້ວເດ້. ຖ້າຕາຍປຸບ ຊາດໄປເກີດເລີຍ ຮູ້ຈັກບໍ່ນີ້? ຕາຍປຸບ ນັ້ນ ມັນໄປເກີດເລີຍເດ້ ພວກເຈົ້າເອີຍ. ມັນໄປເກີດຮອດກ່ອນຕາຍພຸ້ນ ຮູ້ຈັກບໍ່? ພົບມັນເກີດຮອດກ່ອນຕາຍພຸ້ນເດີ ມັນສ້າງໄວ້ກ່ອນຕາຍ. ເຫຼືອແຕ່ວ່າຖ້າຕາຍປຸບ ມັນກໍໄປເລີຍ ຈັ່ງເປັນຊາດ ຊະລາ ມໍລະນະ ໂສກະ ປະລິເທວະ ທຸກຂະ ອຸປາຍາດຕ່າງໆ ຍ່ອມອາໄສເຊິ່ງກັນແລະກັນດ້ວຍເຫດເຊັ່ນນີ້. ນີ້ແຫຼະປະຕິດຈະສະໝຸບບາດອັນໜຶ່ງກໍເລີຍຫຍໍ້ໆ. ເຮົາມາຫຍໍ້ເອົາໂຕ ເຮັດຈັ່ງໃດເຮົາຊິບໍ່ເກີດອາລົມເລີຍເດ້ນີ້ ທີ່ຝຶກໃຫ້ທຸກໆຄົນເຂົ້າໃຈຢູ່ນີ້. ເຮັດຈັ່ງໃດຊິບໍ່ເກີດອາລົມ? ເພາະວ່າອາລົມມັນຄືພົບ. ຖ້າຢຸດພົບໄດ້ ເຮັດຈັ່ງໃດມັນຊິບໍ່ເກີດອາລົມ? ຄືຢຸດຄິດນັ້ນເອງ. ທັງເບິດນີ້ຄື ຖ້າຊິເວົ້າໄປຕາມພາສາ ສື່ສານໃຫ້ເຂົ້າໃຈ ວິທີທີ່ເຮົາຝຶກຢູ່ນີ້ ເປັນການລະໂອລັມພາຄິຍະສັງໂຍດຫ້າເລີຍທີດຽວ. ເວົ້າອີກແບບໜຶ່ງ ເພິ່ນວ່າອະນາຄາມີເລີຍທີດຽວເດ້ ພວກເຮົາເຮັດຢູ່ນີ້ ອະນາຄາມີເລີຍ. ຢູ່ໝ່ອງນີ້ອະນາຄາມີເລີຍໂລດ. ຈິດບໍ່ມີລາຄະ ມັນຊິໄປໃສລະ? ແມ່ນບໍ່ຊັ້ນ? ໄມ່ມີລາຄະ ບໍ່ມີຄວາມຍິນດີ ບໍ່ມີຄວາມພໍໃຈໃນຮູບ ລົດ ກິ່ນ ສຽງແລ້ວ. ນັ້ນລະ ຖ້າມັນລະຮູບແລ້ວ ອະຮູບມັນກໍລະຂອງມັນເອງຕົວະ ຈັກບໍ່ລະ? ຮູປະລາຄະຖືກລະແລ້ວນີ້ ເພາະວ່າເຮົາບໍ່ນຳເຂົ້າມາຄິດ ມັນຢູ່ນີ້ແລ້ວນີ້ ອະຮູປະລາຄະກໍຖືກລະໄປດ້ວຍ ອາລົມຄວາມຮູ້ສຶກເຂົາໄມ່ເກີດ ເພາະທຸກຢ່າງຄົນເຮົາອາໄສຮູບ ຫຼືສັກກາຍະທິດຖິກໍວ່າ ອາໄສຮູບນັ້ນແຫຼະ ຮູບບຸກຄົນສັດສິ່ງຂອງມາເປັນເຄື່ອງຕົ້ນນຳຄິດ ແມ່ນບໍ່? ຄືເຮົາເຂົ້າໃຈວ່າງົວກູນັ້ນແຫຼະເນາະ ງົວກູນັ້ນ ບໍ່ແມ່ນງົວກູດອກ ທາດງົວກໍຄັກນັ້ນແຫຼະ. ເຫັນບໍ່? ແຕ່ລະມື້ແຕ່ລະເວັນ ຫຼຽວເບິ່ງແລ້ວກໍນຶກຄິດປຸງແຕ່ງ ຖ້າມັນ ຕອນນີ້ລາຄາເປັນຈັ່ງຊັ້ນ ລາຄາເປັນຈັ່ງຊີ້ເນາະ ຖ້າມັນອ້ວນຂຶ້ນສ່ຳນັ້ນສ່ຳນີ້ ຊື້ມາເທົ່ານີ້ເທົ່ານັ້ນ ໄລ່ໄປເດ້ ຈັ່ງຊັ້ນແຫຼະ ທາດມັນກໍຄັກ ກະຕາຍຕອນທີ່ເຮົາຄິດເຖິງງົວຢູ່ນັ້ນ ຈັກມັນຊິເປັນງົວ ຫຼືຊິໄປເປັນເປດ ຫຼືຊິເປັນຫຍັງກັນແນ່ເດ້ນັ້ນເດ້ ຢູ່ທີ່ອາລົມຄິດສຸດທ້າຍເດ້. ອາລົມຄິດສຸດທ້າຍ ຄວາມຄິດກໍ່ເກີດອາລົມ ນັ້ນແຫຼະ ສຸດທ້າຍມັນຈະໄປແບບໃດ? ງົວກໍອ້ວນໆເນາະ ແຕ່ວ່າລາຄາຕອນຄືຖືກສູນຂຶ້ນ ເຊືອກຫົວໃຈວາຍຕາຍຊ້ຳ ໄປນະລົກເນາະ ຊັ້ນແລ້ວ. ບາດນີ້ງົວນີ້ກໍອ້ວນໆ ເອີ ຫາຄູ່ມັນມາກັນນາ ຫຼົງໃນງົວເດ້ເນາະ ຈັ່ງຊັ້ນຈັ່ງຊີ້ ໃນເດຍລະສານ ຢ່າວ່າລະເປັນແບບນັ້ນ. ດີບໍ່ດີຈັກຊິພາດຕົງໃດ ສົມມຸດວ່າໄປຫາຊື້ ມັກດອກງົວໂຕນີ້ ແຕ່ວ່າຊ່າງມັນແພງ ເຮັດຈັ່ງໃດຊິໄດ້ນໍເນາະ ຈັ່ງຊັ້ນແລ້ວ ຢາກໄດ້ ນັ້ນລະເປດ ຈັກວ່າລະ ໂພດພໍບໍ່ເປັນ. ຈັ່ງວ່າພວກເຮົາຊິລະແບບໃດ? ກໍລະແບບຢູ່ໃນຄວາມຮູ້ສຶກດຽວນີ້ພໍ ແຄ່ນີ້ ບໍ່ຕ້ອງໄປເຮັດຢ່າງອື່ນອີກດອກ ບໍ່ຕ້ອງໄປຕັດມັນດອກ. ອັນນັ້ນມັນເປັນພາສາການສື່ສານໃຫ້ເກີດຄວາມເຂົ້າໃຈ. ພວກເຮົາຕ້ອງລະສັງໂຍດສາມ ເປັນໂສດາບັນ ໂສດາບັນຍັງມີສາມໂສດາພຸ້ນເນາະ. ພຸ້ນນະ ເວົ້າເລື່ອງຫຼັກສູດຮຽນມັນເຍອະມາກເນາະ. ສັດຕຸຄະຕະປະລະມະໂສດາ ເປັນຜູ້ເກີດອີກໄມ່ເກີນເຈັດຊາດກໍວ່າ ໄມ່ມີພົບທີແປດກໍວ່າໄປ. ຍັງມາມີໂກລັງໂກລະໂສດາອີກຢູ່ເດ້ບາດນີ້ ເກີດອີກໄມ່ເກີນສາມຊາດ. ເອກະພິຊີ ເກີດອີກໜຶ່ງຊາດວ່າ ພຸ້ນນະ ແຕ່ໂສດາກໍສາມໂສດາລະ ແມ່ນບໍ່ຊັ້ນ? ສະກິທາຄາກໍຍັງມາມີອີກຢູ່. ບາດນີ້ ເປັນຜູ້ມາຄາວດຽວວ່າ ຈັ່ງຊັ້ນຕົວະ ແລະ ຫຼາຍຢ່າງ. ຖ້າຊິເວົ້າເລື່ອງຈັ່ງຊີ້ແລ້ວ ບໍ່ຕ້ອງຮູ້ຫຍັງຫຼາຍດອກ. ຖ້າເຮົາເຂົ້າໃຈຄຳວ່າໂລກນີ້ເປັນອະນິດຈັງ ໄມ່ທ່ຽງ ຫາຄວາມຈີລັງຢັ້ງຢືນໄມ່ໄດ້ ເປັນອະນັດຕາ ທຸກຢ່າງລ້ວນແລ້ວເກີດຂຶ້ນມາແຕກດັບດ້ວຍກັນທັງນັ້ນ. ບຸກຄົນຜູ້ໃດເຂົ້າໄປຍຶດໝັ້ນຖືໝັ້ນ ຢາກໄດ້ດັ່ງໃຈຕາມອາລົມແຫ່ງຄວາມພໍໃຈ ຜູ້ນັ້ນກໍເປັນທຸກ. ອະນິດຈັງ ທຸກຂັງ ອະນັດຕາ ໃຫ້ເຫັນໂທດເຫັນໄພໃນຄວາມເຂົ້າໄປຍຶດເອົາຖືເອົາໃນວັດຕະສົງສານອັນນີ້. ແລ້ວກໍຄົນເຂົ້າໃຈໂລດວ່າ ເຮົາບໍ່ເຄີຍໄດ້ເປັນເຈົ້າຂອງອີ່ຫຍັງມັນຈິງໆດອກ ມີແຕ່ຄວາມເຂົ້າໃຈຜິດ ຄິດເອົາເອງ ແມ່ນບໍ່? ໂລກນີ້ໄມ່ມີໃຄເປັນເຈົ້າຂອງໃຄຈິງ ແລະ ໂລກນີ້ ແລະ ສິ່ງທັງຫຼາຍທັງປວງນະ ສິ່ງທັງຫຼາຍທັງປວງເຫຼົ່ານັ້ນ ໄມ່ໄດ້ເປັນໄປດັ່ງໃຈທີ່ເຮົາຄິດຢາກໃຫ້ເປັນເດ້. ນັ້ນແຫຼະ ໃຫ້ເຫັນທາດ ເຫັນໂທດ. ເຮົານັ້ນແຫຼະໄປເປັນທາດມັນ ເຮົານັ້ນແຫຼະເປັນຜູ້ຮັບໂທດຈາກຄວາມເຂົ້າໄປຍຶດເອົາວ່າເປັນເຈົ້າຂອງມັນ. ເຫັນຢູ່ແຄ່ນີ້ແຫຼະ ເກີດຄວາມບໍ່ຢາກໄດ້ອີ່ຫຍັງນີ້ແໝເນາະ. ເກີດຄວາມບໍ່ຢາກໄດ້ກໍຄືຄວາມເຂົ້າໃຈ ຄືຄວາມເຂົ້າໃຈວ່າມັນເປັນຂອງມັນແບບນີ້ຢູ່ແລ້ວ ກູບໍ່ເອົາກັບມຶງອີກແລ້ວເດ້ບາດນີ້. ກູບໍ່ຢາກໄດ້ຫຍັງອີກແລ້ວ ກູພໍ ກູເບື່ອໜ່າຍຫຼາຍ. ນີ້ເປັນການຄວາມສະຫຼຸບຄວາມເຫັນເດ້. ແຕ່ເຮັດຈັ່ງໃດຊິລະຄວາມເຫັນທັງເບິດໄດ້? ນີ້ໝ່ອງລະມັນຢູ່ນີ້ໂລດເດີ ຢູ່ໃນກາງໜ້າຜາກເຮົາໂລດ ນິ້ມໆ ນວງໆ ໝັ້ງຕຶງໆ ໝັ້ງໜ້າຫຍາໆ ຄືມົດຄືແມງໄຕ່ກໍຊ່າງມັນເຖາະ ຢ່າເອົາໝ່ອງນີ້. ແກ້ປີຕິ ເຮົາຈັບເອົາແຄ່ຄວາມຮູ້ສຶກດຽວ ຖານທີ່ຕັ້ງແຫ່ງຈິດ ຄືເອົາຄວາມຮູ້ສຶກດຽວເນີ້ຍ. ສົມມຸດວ່າຖານທີ່ຕັ້ງແຫ່ງຈິດ ໃຫ້ຕັ້ງຢູ່ໝ່ອງນີ້ ທຳຄວາມຮູ້ສຶກຢູ່ຮູ້ສຶກດຽວນີ້ ຫຼືວ່າເອີ້ນວ່າຈິດຕັ້ງໝັ້ນ ຂໍໃຫ້ຕັ້ງໝັ້ນຢູ່ຈຸດດຽວນີ້ ຈຸດດຽວນີ້ ແມ້ນອາການຢ່າງອື່ນຈະເກີດຂຶ້ນ ບາງທີໜ້າເຮົາຊິຕຶງໆຂຶ້ນເນາະ ແລ້ວຄືໄຮໄຕ່ ຄືມົດໄຕ່ ຄືຊິເຂົ້າຫູ ຍຸກໆຍິກໆ ໄປຕາມກະງົງກະງອນກໍແລ້ວແຕ່ ຕາມຕົນຕາມໂຕກໍຊ່າງ ຢ່າສົງໄສວ່າມັນຄືຫຍັງ ແຕ່ໃຫ້ໝັ້ນຄົງຢູ່ໃນຈຸດດຽວໂລດ ຢູ່ໜ້າຜາກຢ່າງດຽວ. ອັນຕຶງໆຕັງໆມື້ນີ້ ອັນຂົນລຸກບາດນີ້ ເວົ້າພາສາບາລີປົນເຂົ້າມາແດ່ ແຕ່ເຮົາມີຄວາມຮູ້ສຶກດຽວຢູ່ນີ້ແລ້ວ ປະຄຸດທະກາປີຕິ ຂົນລຸກ ແຕ່ວ່າບໍ່ຕ້ອງໄປສົນໃຈວ່າຂົນລຸກເພາະເຫດໃດອະໄລຍັງໄງ ຕັ້ງໝັ້ນຢູ່ນີ້ ໃຫ້ຮູ້ສຶກໂຕຊື່ໆວ່າມັນຂົນລຸກ ບໍ່ຕ້ອງໄປສົນໃຈຢ່າງອື່ນ ແຕ່ວ່າຮູ້ຢູ່ຊື່ໆ. ຕໍ່ມາໂຍກ ທະລະນາປີຕິໂຍກ ກໍບໍ່ຕ້ອງໄປສົນໃຈຕົວໂຍກ ໃຊ້ຄວາມຮູ້ສຶກຢຸດໄດ້ ເອົາຕົວດຽວໂລດ ຈຸດດຽວເລີຍ ຢ່າອອກຈາກຈຸດນີ້ ຈັ່ງຊິເອີ້ນວ່າຈິດຕັ້ງໝັ້ນ ຈັ່ງຊິເອີ້ນວ່າສະມາທິ ແປວ່າຈິດຕັ້ງໝັ້ນ ຈັ່ງຈະເອີ້ນວ່າຢ່າໜີຈາກຖານແຫ່ງກາຍ ຢ່າໜີອອກ ນີ້ເໝືອນເດີມ. ຄະນິກາປີຕິ ບາງຄັ້ງ ຕົວນີ້ເປັນຕົວທີ່ເກີດຂຶ້ນມາເອງ ເວລາເຮົາເກີດຄວາມລຶກຊຶ້ງ ຊາບຊຶ້ງ ຫຼືຍອມຮັບຈາກການໄດ້ຍິນໄດ້ຟັງທຳ ກຶກ ແໜ້ນ ບໍ່ແມ່ນແໜ້ນຄືຊິຕາຍດອກ ມັນຈຸກເຂົ້າມາໃນລະຫວ່າງແໜ້ນໜ້າອົກ ກໍບໍ່ແມ່ນແໜ້ນແບບຊິຕາຍເດ້ ຄົນລະຢ່າງກັນ. ຮູ້ສຶກມັນອີ່ມເອີບປາບປື້ມ ປາໂມດ ເກີດຂຶ້ນ ຈຸກເຂົ້າມາຄໍແລ້ວໄຫ້ນ້ຳຕາໄຫຼ ກໍຮູ້ ປ່ອຍນຳໄປ ກໍຢູ່ກັບນີ້ໄປ. ແຕ່ກໍຢູ່ນີ້ຄືເກົ່າເດີ ນັ້ນແຫຼະ. ຕໍ່ມາເອີ້ນວ່າແສງສະຫວ່າງວິບໆແວບໆເກີດຂຶ້ນ ແມ້ກະທັ່ງນິມິດຕ່າງໆເກີດຂຶ້ນ ນິມິດຮູບ ນິມິດກິ່ນ ນິມິດສຽງ ເຂົ້າໃຈບໍ່ນະ? ຮູບ ລົດ ກິ່ນ ສຽງ ພວກນີ້ ນິມິດຫຍັງເກີດກໍຊ່າງ ກໍຢູ່ໃນຄວາມຮູ້ສຶກນີ້ເໝືອນເດີມ. ບໍ່ຕ້ອງໄປຫາເຫດຜົນກັບມັນ ບໍ່ຕ້ອງໄປ ລຽກວ່າລະຄວາມຄິດເຫັນ ເຂົ້າໃຈບໍ່? ລະຄວາມເຫັນທັງເບິດເລີຍ ຢ່າໄປເອົາຂໍ້ສະຫຼຸບ ຢ່າໄປຫາຄວາມສະຫຼຸບອີ່ຫຍັງໃດໆທັງສິ້ນ. ເຮົາຕ້ອງລະຄວາມເຫັນຂອງເຮົາອອກໃຫ້ໄດ້. ອັນນີ້ເປັນພາສາເວົ້າເດ້ ລະອອກໃຫ້ໄດ້ ເປັນພາສາເວົ້າ ແຕ່ຄວາມຈິງມັນຢູ່ນີ້ເລີຍ ຢູ່ໜ່ວງໆຢູ່ໜ້າຜາກຄືເກົ່າ. ພວກໜ້າຕຶງໆ ວກມີໄຮໄຕ ປີຕິມັນເດີມ ເຂົ້າໃຈບໍ່? ຮູ້ຊື່ມັນແລ້ວກໍຊິໄປສົນໃຈຫຍັງ? ມັນບໍ່ໄດ້ມີອັນຕະລາຍອີ່ຫຍັງເດ້. ປີຕິດີຢ່າງໜຶ່ງກໍຄືມັນເປັນເຄື່ອງຢືນຢັນວ່າເປັນຜູ້ຊົງฌານຈະເລີນฌານ ເພາະທຸກฌານເວັ້ນໄວ້ແຕ່ໂຕສີ່ ເວັ້ນໄວ້ແຕ່ฌານສີ່ ຍ່ອມມີອາການປີຕິເປັນເຄື່ອງຢືນຢັນ ເຂົ້າໃຈບໍ່ລະ? ນັ້ນແຫຼະ ບໍ່ຕ້ອງສົນໃຈຫຍັງກັບມັນ. ນີ້ແຫຼະຈັ່ງວ່າແກ້ຄວາມຮູ້ສຶກທັງຫຼາຍເຫຼົ່ານີ້ ມັນເກີດຂຶ້ນກັບຮ່າງກາຍເຮົາເດ້ນີ້ ຈັກບໍ່ລະ? ຂົນລຸກວືບມາ ກູກໍໜ່ວງໆຢູ່ນີ້ເສີຍ ໂຍກ ກູກໍໜ່ວງໆຢູ່ນີ້ເສີຍເໝືອນເດີມ. ເຮົາໃຊ້ຄວາມຮູ້ສຶກຢຸດໄດ້ຢູ່ດອກ ໂຍກ ບາງທີກໍໂຍກໄປໜ້າໄປຫຼັງ ບາງຄົນກໍໝູນແຕ່ຄໍເດ້ ກໍຢຸດໄດ້. ມັນເປັນຫຍັງຊິຢຸດບໍ່ໄດ້? ໃຊ້ຄວາມຮູ້ສຶກຢຸດ ຢ່າໃຊ້ຄວາມຄິດເດ້ ຖ້າຄິດມັນອອກ. ນັ້ນແຫຼະ ບາດນີ້ບາງຄົນກໍ ໝ່ອງນີ້ກໍມີຄືເກົ່າເດີ ເໝືອນກັບວ່າຕົວເອງຈະລອຍຂຶ້ນ ຢາກວ່າລະ ມັນເປັນແຄ່ຄວາມຮູ້ສຶກຊິລອຍຊື່ໆດອກ ມັນບໍ່ລອຍຈິງດອກ ມັນລອຍຈິງ ມັນລອຍຍາກກະດອກ. ນີ້ແຫຼະເປັນຫຍັງຄືໃຫ້ມືນຕາເຮັດ ມັນຈັ່ງບໍ່ສົງໄສ. ຖ້າຫຼັບຕາເຮັດມັນຊິຕົກໃຈ ຄວາມຄິດອອກເດ້ຍັງຕົກໃຈ ຈັກບໍ່ລະ? ຮຶ ຫັ້ນນາ ຄວາມຄິດອອກ ລອຍຂຶ້ນກໍມີ ຮ່າງກາຍເບັ່ງຂຶ້ນກໍມີເດ້ ອຶ້ງລຶງ ອຶ້ງລຶງຂຶ້ນເດ້ ຍືດຂຶ້ນກໍມີ ຕົກວູບລົງກໍມີ ທີ່ເຂົາເຈົ້າເອີ້ນວ່າຕົກພະວັງພະເວງອີ່ຫຍັງ. ຕົກກໍຕົກ ແຕ່ວ່າສະດຸ້ງຕື່ນຂຶ້ນມາໄດ້ປຶບ ລີບເຂົ້າລົມຫາຍໃຈປັບ ຫຼືຈັບອຸນາໂລມໄດ້ປັບໂລດເດີ. ບໍ່ຕ້ອງໄປຫາຄວາມໝາຍ ຈັກບໍ່? ຫຼືເວົ້າເລື່ອງພະວັງ ຮອດສາມພະວັງພຸ້ນເນາະ ພະວັງຄະຈະລະນະ ວະ ແມ່ນຫຍັງ ເປັນຈັ່ງໃດຫື? ກິລິຍາຂອງຈິດກຳລັງຕົກວູບ ແຕ່ວ່າເຮົາສະດຸ້ງຂຶ້ນມາກ່ອນ ຈັກບໍ່ລະ? ມັນເປັນພະວັງຄະຈິດ ພະວັງຄູປະເຂດ ພຸ້ນນະ ໄລ່ໄປ ກະຊ່າງຂອງມັນຊິພະວັງຫຍັງກະຊ່າງ ແຕ່ພະວັງແປວ່າພົບ ຈັກບໍ່ລະ? ພະວະກໍຄືພົບນັ້ນແຫຼະ ຈິດລົງຕົກເຂົ້າໄປສູ່ພົບເດີມໆ ແຕ່ວ່າຈັກຊິເລືອກໄປພົບໃດເດີ ລະຫວ່າງນະລົກ ລະຫວ່າງເປດ ລະຫວ່າງມະນຸດ ຫຼືລະຫວ່າງຫຍັງກໍວ່າໄປ ເກີດຄືເກົ່າ ແຕ່ວ່າພະວະລະ ພະວັງຫຍັງກໍພະວັງເດີໜ້າ ເກີດ ແຕ່ວ່າກະຊ່າງມັນ ຖິ້ມຊະແນວນີ້. ສົມມຸດວ່າຄົນເປັນຈັ່ງຊັ້ນເດີ ເປັນຄືຫົວໃຈຫຼູດອອກນີ້ເດ້ ເຂົ້າໃຈບໍ່ລະ? ເປັນຄືຈັ່ງຫົວໃຈເຮົານີ້ວູບລົງໄປເລີຍນີ້ ວູບຢ່າງເລັວເດ້ນີ້ ຕົກວູບລົງໄປ ຖ້າສະດຸ້ງຕຶບຂຶ້ນມາ ຢ່າຫາເຫດຜົນໃດໆທັງສິ້ນ ລີບກັບເຂົ້າມາລົມຫາຍໃຈ ແລ້ວກໍເຂົ້າມາຈັບຈຸດອຸນາໂລມເລີຍ ຕັດຄວາມຄິດອອກ ຢ່າເປັນຄົນຄິດມາກ ເຂົ້າໃຈບໍ່ລະ? ແລ້ວລອຍກໍເໝືອນກັນ ເພາະວ່າບາງທີມັນລອຍໄປ ນັ້ນແຫຼະ ແຕ່ວ່າມືນຕາເຮັດໂລດ ຖ້າຫຼັບຕາມັນຊິມືນຕາເບິ່ງ ນີ້ຄວາມຄິດອອກລະ ມັນຊິເຮັດໃຫ້ເຮົາໄປຊິນໃນການຄິດມາກ ຮຽກວ່າລະ ນີ້ແຫຼະ. ບາດນີ້ຖ້າຄົນເລີ່ມຊຳນານໃນຄວາມຮູ້ສຶກໂຕ ຈັບຄວາມຮູ້ສຶກໂຕໄດ້ແລ້ວ ແມ່ນຫຼັບຕາຫຼືລືມຕາ ມືນຕາກະຊ່າງ ຢູ່ເໝືອນເດີມ. ຫຼັບຕາກະຫຼັບຕາຮູ້ສຶກນີ້ ເຂົ້າໃຈບໍ່ນີ້? ມືນຕາກະຊ່າງ ນິມິດຫຍັງເກີດຂຶ້ນກະຊ່າງ ກູກະຢູ່ໝ່ອງເກົ່າກູນີ້ແຫຼະ. ນັ້ນແຫຼະ ແລ້ວກະບໍ່ໂງກບໍ່ງ່ວງພ້ອມ. ຖ້າຄົນຈັບຈຸດໄດ້ແລ້ວ ມັນຊິເຝົ້າສັງເກດແຕ່ຄວາມຮູ້ສຶກນີ້ເດ້ ມັນຊິບໍ່ງ່ວງເດ້. ແຕ່ສ່ວນມາກມັນງ່ວງ ມັນຊິປ່ອຍເລີຍ ຢາກວ່າລະ ຈັ່ງຊັ້ນ. ຫຼືສຳລັບຜູ້ຢູ່ກັບລົມໄດ້ ກໍຢູ່ກັບລົມເລີຍ. ຜູ້ລົມຫາຍໄປແລ້ວ ກໍຢູ່ໃນຄວາມຮູ້ສຶກນີ້ ກໍຢູ່ກັບຄວາມຮູ້ສຶກນີ້ເລີຍເດີ. ແຕ່ຄວາມຮູ້ສຶກນີ້ບາດ ເອົ້າ ຄວາມຮູ້ສຶກໜ່ວງໆຢູ່ນີ້ ໜ້າຜາກເຮົານີ້ ມັນບໍ່ຢູ່ທີ່ເດີມ ກໍບໍ່ຕ້ອງບັງຄັບເດ້ ແຕ່ໃຫ້ຮູ້ສຶກ ເຂົ້າໃຈບໍ່? ຂຶ້ນມາຫົວ ເປັນຄືເອົາມືຊາວຫົວນີ້ແໝ ໜຶບໜາບ ໜຶບໜາບນີ້ແໝ. ກໍໃຫ້ຮູ້ສຶກ ບໍ່ຕ້ອງບັງຄັບ ຖ້າບັງຄັບຄືຄິດ ເຂົ້າໃຈບໍ່ນີ້? ໃຫ້ຮູ້ສຶກ ບາງທີມັນລົງຮອດສະໝອງພຸ້ນເດ້ ເຢັນເລິກໆໃນສະໝອງ. ແມ່ນວ່າຈະເກີດການເຫັນກະດານຫົວກະໂຫຼກເຈົ້າຂອງກະຊ່າງ ບໍ່ຕ້ອງໄປປຸງແຕ່ງຄວາມຄິດໃສ່ເດ້ ບໍ່ຕ້ອງໃດໆທັງສິ້ນ. ບາງທີມັນກໍເຄື່ອນລົງມາລະຫວ່າງທ່າມກາງອົກ ກໍຢູ່ລະຫວ່າງທ່າມກາງອົກເລີຍ ບໍ່ແມ່ນຈຸດດຽວເດ້ ລະຫວ່າງຕົງທ່າມກາງອົກ ເປັນກວ້າງໆ ເຂົ້າໃຈບໍ່? ເປັນເຕັມອົກເລີຍ ເປັນກວ້າງໆ. ບາງທີມັນກໍເຄື່ອນລົງມາລະຫວ່າງໜ້າທ້ອງເຮົາ ກໍຮູ້ສຶກ ເຂົ້າໃຈບໍ່ນີ້? ບໍ່ ບໍ່ຕ້ອງໄປປຸງແຕ່ງ ແລ້ວກໍບໍ່ຕ້ອງໄປຄິດນຶກ ບໍ່ຕ້ອງໄປແຊກແຊງ ບໍ່ຕ້ອງໄປກຸມມັນວ່າມາຢູ່ນີ້ ແຄ່ຮູ້ສຶກໄປກັບມັນເສີຍໆ ນັ້ນແຫຼະ ສຳລັບຜູ້ເຄື່ອນ. ສຳລັບຜູ້ບໍ່ເຄື່ອນກໍຢູ່ໝ່ອງເກົ່າເລີຍ. ບາງຄົນຊິມີລົມຫາຍໃຈນີ້ກັບຈຸດນີ້ຄູ່ກັນເລີຍ ມັນບໍ່ໄປໝ່ອງອື່ນ ກໍໃຫ້ຢູ່ຈຸດນີ້ກັບລົມກັບນີ້ຄູ່ກັນເລີຍເດີ. ແມ່ນຫຍັງຊິເກີດຂຶ້ນກໍເໝືອນເດີມ ຢ່າອອກຈາກຈຸດນີ້ ຈຸດເດີມນະ ຂອງເອງນັ້ນແຫຼະ. ນັ້ນແຫຼະ ນີ້ຄືວິທີລະ ໄມ່ໃຊ່ການຄິດ ເຂົ້າໃຈບໍ່ລະ? ອັນຕ່າງໆທີ່ວ່າລະຢ່າງນັ້ນລະຢ່າງນີ້ນະ ເພິ່ນສື່ສານໃຫ້ພວກເຮົາເຂົ້າໃຈຊື່ໆ. ເພິ່ນບອກໃຫ້ເຮົາເຫັນໂທດຂອງການຖືໝັ້ນ ຍຶດໝັ້ນຖືໝັ້ນໃນຮູບຮ່າງກາຍເປັນຂອງເຈົ້າຂອງ. ຖ້າມັນຍຶດເຈົ້າຂອງ ແລ້ວກໍຍຶດຜູ້ອື່ນພ້ອມ ເມຍກູ ຜົວກູ ລູກກູ ໝາກູ ແມວກູໂລດ. ນີ້ແຕກຂະແໜງອອກເປັນບໍລິວານ ເປັນເສນາມານ ຈັກວ່າລະ ຈັ່ງຊັ້ນ. ບັດນີ້ພວກຢູ່ປ່າ ເຂົ້າໃຈວ່າຜີຫຼອກເນາະ ຜີບໍ່ໄດ້ຫຼອກ ທີ່ຫຼອກບໍ່ແມ່ນຜີ ຢາກວ່າ ຜີບໍ່ໄດ້ຫຼອກ ທີ່ຫຼອກບໍ່ແມ່ນຜີ. ຄວາມຄິດເຮົາເອງຫຼອກເຈົ້າຂອງເອງທັງເບິດເລີຍນະ ຕ່າງໆ. ຖ້າທຸກຄົນເໝືອນເດີມ ເຂົ້າໃຈວ່າຢູ່ຕົງນີ້ໄດ້ແລ້ວ ຮູ້ສຶກໄດ້ແລ້ວ ແມ່ນມັນຊິມານັ່ງກວມເຮົາຢູ່ກໍຊ່າງ ຖ້າເຮົາບໍ່ຄິດ ກ້າກໍໄມ່ມີ ກົວກໍໄມ່ມີ ກໍເຫຼືອແຕ່ອຸເບກຂາຊັ້ນຕົວະ ແມ່ນບໍ່ລະ? ກໍເຫຼືອແຕ່ອຸເບກຂາ. ນັ້ນແຫຼະ ມັນຊິສຽງອີ່ຫຍັງກໍຊ່າງ ຖ້າບໍ່ຄິດ ມັນກໍເປັນອຸເບກຂາເໝືອນເດີມ. ຮູບ ລົດ ກິ່ນ ສຽງປາກົດຂຶ້ນ ຫຼາຍຢ່າງຢູ່ເດ້ ເຫັນໄປ ນັ່ງຢູ່ກ້ອນຫີນທຳມະດານີ້ ກໍນັ່ງຢ່ອນຂາໄປທຳມະດານີ້ ແຕ່ເຮົາກໍຢູ່ໃນຄວາມຮູ້ສຶກໂຕ ປະມານ 100 ເມດພຸ້ນ ດັງໄຟຂຶ້ນ ຕິດໄຟຂຶ້ນ ເປັນໄຟຕິດວຶບຂຶ້ນມາແລ້ວ. ອີກຈັກໜ້ອຍກໍຈຸໄຟຈວກໆ ອັນຫຍັງ ເປລວໄຟມັນກໍແຕກພວກໆຂຶ້ນຄືກັນເດ້. ແຕ່ເຮົາບໍ່ຄິດ ຍ່າງໄປເບິ່ງ ເຮັດເປັນບໍ່? ເຫັນໂດຍບໍ່ຄິດ ຍ່າງໄປໂດຍບໍ່ຄິດ ເຮັດເປັນບໍ່? ຄືບໍ່ໄດ້ເຮັດດອກ ມັນທັງຍ່າງໄປ. ອັນໄຟຕົວນີ້ ມັນກໍເປັນຕໍ່ກັນໄປເລີຍເດ້ ແທນທີ່ເຮົາຕ້ອງຕັ້ງເຂົ້າໃກ້ມັນຈັ່ງຊິໄດ້ເນາະ ບໍ່ແມ່ນ. ຖ້າເຮົາຢຸດມັນກໍຢຸດຄືກັນນີ້ ມັນໄປຈັ່ງຊີ້ນະ. ຖ້າເຮົາຢຸດມັນກໍຢຸດ ຖ້າເຮົາຖອຍມາມັນກໍຖອຍມາເດ້ ແນ່ ນັ້ນແຫຼະ. ແຕ່ບໍ່ຄິດເດ້. ເອົາ ຢູ່ໃນຖ້ຳນີ້ ຖ້ຳກໍສ່ຳນີ້ແຫຼະ ສ່ຳສາລາເຮົານີ້ແຫຼະ ປະມານນີ້ແຫຼະ. ນັ່ງທຳມະດາ ງູບັກໃຫຍ່ສ່ຳເສົານີ້ ນີ້ ງູເດ້ ນີ້ແຫຼະ ຈາກຝາຜະໜັງຖ້ຳຍ້ວຍລົງມາເດ້ ຄິດອອກບໍ່ດຽວນີ້? ມັນຢ່ອນອ້າປາກໃສ່ເຮົານີ້ແໝ ໂຄ້ງໆໃສ່ເຮົານີ້ແໝ ຮ່າໆຢູ່ນີ້ແໝ. ນ້ຳລາຍມັນກໍຟົ້ງໃສ່ໜ້າອີ່ຫຼີຢູ່ເດ້ ແຕ່ວ່າເຮົາບໍ່ຄິດ ຈັກບໍ່ລະ? ຄວາມຮູ້ສຶກນີ້ວ່ານ້ຳລາຍມັນ ອັນນີ້ເອົາມາເວົ້າທີຫຼັງຊື່ໆເດ້ ຈັ່ງບອກວ່າ ຮູ້ໂຕຢູ່ວ່າມັນມີນ້ຳລາຍຟົ້ງໃສ່ຫັ້ນນະ. ງູກໍຄືງູເຫຼືອມນີ້ດອກ ມັນນາກເນກແມ່ງຫຍັງດອກ ດຽວຈັກໜ້ອຍມັນຊິພະຍານາກ ມັນຕົ້ມກິນເບິດນີ້ແຫຼະ ນາກສິງຄັກໆເນາະ ຕາສິນເຮົາ ໄດ້ຊວນຕາສິນຕົ້ມກິນເທົ່ານັ້ນເດ້ ແຫຼະ. ມັນບໍ່ແມ່ນເປັນແຄ່ຄັ້ງໜຶ່ງສອງຄັ້ງເດ້ທີ່ເປັນນີ້ ນັບບໍ່ໄດ້. ບາງທີເຮົານັ່ງຢູ່ໃນບໍລິເວນພະລານຫີນກວ້າງໆ ພະລານຫີນກວ້າງ ແຕ່ວ່າມັນກໍມີນັ້ນ ສຽງສວາຍ ສວາຍລົງມາພຸ້ນ ສຽງງູເລື່ອຍຄັກໆນັ້ນແຫຼະ ແຕ່ວ່າສຽງໃຫຍ່ ສຽງດັງ ຟາດ ສາດ ສາດລົງມາແໝ. ຫຼຽວເບິ່ງຢູ່ເດ້ ຫັ່ງບໍ່ຄິດ ກໍບໍ່ເຫັນຫຍັງ ມີແຕ່ສຽງ. ເນຍ ແນວນີ້ກໍເປັນ ຈັກບໍ່ລະ? ເພາະວ່າເຮົາຊິນຢູ່ກັບຕົວນີ້ແລ້ວ ສັນຍາມັນຫຼຽວເບິ່ງເປັນທຳມະດານັ້ນແຫຼະ ຈັກບໍ່ລະ? ສັນຍາກາຍມັນກໍເປັນທຳມະດາ ກໍຫຼຽວເບິ່ງທຳມະດາ ຫູກໍຍິນທຳມະດາ ແຕ່ໃຈບໍ່ຄິດບໍ່ນຶກແລ້ວນີ້ແຫຼະ. ວ່າ ກີດຫຍັງຂຶ້ນກໍຊ່າງ ຊິບອກທຸກຄົນ ຖ້າທຸກຄົນຢູ່ກັບລົມໄດ້ກໍຢູ່ກັບລົມເລີຍ ຢ່າອອກຈາກລົມ ຄືຢ່າຄິດອອກ. ຖ້າຄົນຢູ່ທີ່ກາງໜ້າຜາກໄດ້ກໍຢູ່ເລີຍ ຄົນຢູ່ຫົວໄດ້ກໍຢູ່ເລີຍ ຄົນຢູ່ອົກໄດ້ກໍຢູ່ເລີຍ ຄົນຢູ່ທ້ອງໄດ້ກໍຢູ່ເລີຍ. ອັນນີ້ຈັ່ງວ່າ ນັ້ນແຫຼະຄືການລະແລ້ວ. ຜູ້ໃດຢູ່ຈັ່ງຊີ້ໄດ້ ຕາຍຈັ່ງຊີ້ໄດ້ນະ ລະສັງໂຍດຫ້າເລີຍ. ຫ້ວຍ ມັນແມ່ນແຄ່ນັ້ນເດ້. ບາງຄົນໄດ້ອະລະຫັນຕອນໃຈຂາດພໍດີ ແນ່ ວ້າຍ ຖ້າມັນລະສັງໂຍດຫ້າໄດ້ແລ້ວ ອະນາຄາມີແລ້ວ ແຕ່ແມ່ງຊິເປັນໃດຕົວປານນັ້ນລະແໝ ມັນບໍ່ມາເກີດລະແໝ ເນາະ. ຈະໄປຫາເອົາອີ່ຫຍັງອີກ? ນີ້ເປັນຄຳບອກໃຫ້ເກີດຄວາມໝັ້ນໃຈ ເຊື່ອໝັ້ນໃນແນວທາງຊື່ເດ້ນີ້. ໃຫ້ຕົວເອງຝຶກ ແລ້ວກໍສົນ ຕົວເອງຝຶກເປັນແລ້ວ ກໍສັງເກດຕົວເອງຕົວບາດນີ້. ເອ ແຕ່ກູຢູ່ນີ້ ກູກໍບໍ່ໄດ້ວ່າຊິທຸກຊິສຸກກັບໃຜເດ້ລະແນ່ ແມ່ນບໍ່ລະ? ເອ ຖ້າກູຄິດອອກຈາກໝ່ອງນີ້ ອອກຈາກຄວາມຮູ້ສຶກໜ້າຜາກແລ້ວ ໂອ້ຍ ຫ່ວງຜູ້ນັ້ນຫ່ວງຜູ້ນີ້ ຊັງຄົນນັ້ນຊັງຄົນນີ້ ມີໂລດລະ ເຮືອນກໍບໍ່ທັນແລ້ວເນາະ ໜີ້ກໍມີ ໜີ້ກໍມີໂລດເດ້ ສັດຕູກໍມີ ຄົນຮັກກໍມີ ໜີ້ກໍມີ ໂລກໄພໄຂ້ເຈັບກໍມີເນາະ ມີໄປເບິດເດ້. ເຈັບແຂ້ງປວດຂາກໍເຈັບເດ້ ຈັກວ່າລະ ຖ້າຄິດອອກລະ ຖ້າບໍ່ຄິດອອກ ມັນບໍ່ມີຫຍັງເດ້ພວກເຈົ້າ ມັນເປັນອຸເບກຂາ ນັ້ນແຫຼ້ວ. ເງິນກໍ ຖ້າຄິດອອກເງິນກໍມີ ບໍ່ມີເງິນກໍມີ ຊັ້ນຕົວະ. ເຖິງບອກວ່າຝຶກໄປເຖາະ ແຕ່ລະຄົນ. ເອົາ ຮັບຮອງອີກຢ່າງໜຶ່ງກໍຄືວ່າ ແມ່ນພວກເຈົ້າຊິບໍ່ບັນລຸຫຍັງກໍຊ່າງດອກ ຢ່າງໜ້ອຍໆ ພວກເຈົ້າກໍໄປເກີດເປັນພົມ ອາຍຸເປັນກັບ ສອງກັບ ສາມກັບ ສີ່ກັບ ຫ້າກັບ ໄປເລື້ອຍໆໆ ຢູ່ນີ້ແໝ. ມັນບໍ່ໄດ້ຕົກຕ່ຳດອກ ເກີດຈາກພົມຊັ້ນທີໜຶ່ງ ເລື່ອນເປັນທີສອງກໍໄດ້ ເລື່ອນເປັນທີສາມກໍໄດ້ ຈັກບໍ່ນີ້? ເພາະເຮົາອາໄສຫຍັງ? ອາໄສພະປັນຍາຂອງພະພຸດທະເຈົ້າມາເປັນເຄື່ອງແນະນຳເດ້ນີ້. ພະປັນຍາຂອງພຸດທະເຈົ້າເປັນເຄື່ອງບອກພວກເຮົາເອງ. ບໍ່ຄືຕະກີ້ ຕະກີ້ພຸດທະເຈົ້າບໍ່ທັນໄດ້ເກີດ ຄຳວ່າອະນິດຈັງ ທຸກຂັງ ອະນັດຕາ ຄຳວ່າຍຶດໝັ້ນຖືໝັ້ນບໍ່ທັນໄດ້ເກີດ ບໍ່ທັນໄດ້ໂທດ ບໍ່ທັນໄດ້ເຫັນໂທດ ຮູ້ໂທດແຫ່ງຄວາມຍຶດ ຈັກບໍ່ລະ? ໝູ່ລືສີ ອາລາດາບົດນີ້ ເຂົາເຈົ້າຊິເຂົ້າໄປຕັ້ງໝັ້ນ ຫຼື ຍຶດໝັ້ນຖືໝັ້ນໃນຄວາມສະຫງົບຈຸດດຽວ ເປັນທີ່ສຸດແຫ່ງທຸກແລ້ວ ມັນກໍສຸດອີ່ຫຼີ ແຕ່ວ່າມັນໄມ່ທ່ຽງ ເພາະວ່າປັນຍາມັນບໍ່ເກີດ ເຂົາໄປນິ່ງຕິດໃນຄວາມສະຫງົບຕົວນັ້ນຢ່າງດຽວນະ ຕິດຢູ່ໃນຊານຢ່າງດຽວນັ້ນແຫຼະ ຄືເພັ່ງຢູ່ໃນອາລົມອັນເປັນໜຶ່ງຢ່າງດຽວ ຊິບໍ່ຍອມເຂົ້າມາ ຊິບໍ່ຍອມເຫັນຕາມຄວາມເປັນຈິງວ່າ ແມ້ຄວາມສະຫງົບກໍໄມ່ທ່ຽງອີກ. ມັນເບິດອາຍຸ ມັນກໍລົງມາເກີດເດ້ ຈັກວ່າລະ ມັນບໍ່ເຫັນວ່າຮູບຮ່າງກາຍບໍ່ທ່ຽງ ບໍ່ຈີລັງຍັງຍືນ ມັນບໍ່ເຫັນເດ້. ມັນມີແຕ່ຊິເຂົ້າໄປສະຫງົບຢ່າງດຽວ ຕິດສະມາທິຢ່າງດຽວ ຕິດສະຫງົບຢ່າງດຽວ ຕິດສະມະຖະຢ່າງດຽວ ກໍວ່າໄປ ບໍ່ເດີນໂດຍປັນຍາ. ຂອງພວກເຮົານີ້ ມີການເດີນປັນຍາພ້ອມ ການພິຈາລະນາໝັ້ງ ສະຫງົບໝັ້ງ ພິຈາລະນາໝັ້ງ ສະຫງົບໝັ້ງ ເດ້ ພວກເຮົາເຮັດຢູ່ດຽວນີ້ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ເອີ້ນວ່າສະມະຖະກັບວິປັດສະນາຕີຄູ່ກັນ ເນ່ຍ ເປັນຂອງຄູ່ກັນ ເພາະເຂົາເຈົ້າມີແຕ່ສະມະຖະຢ່າງດຽວ. ຜູ້ຕິດໃນອະຮູປະຊານ ແຄ່ວ່າອາກາດບໍ່ສຸດ ກໍຕິດຢູ່ໝ່ອງຫັ້ນແຫຼະ. ກໍມັນສະຫງົບອີ່ຫຼີ ມັນບໍ່ທຸກອີ່ຫຼີຕອນນັ້ນ. ເປັນຈັ່ງຊັ້ນແຫຼະ ເຂົາເຈົ້າກໍເລີຍຕ້ອງກັບມາເກີດໃໝ່. ແຕ່ເຮົາອາໄສແສງສະຫວ່າງ ຫຼື ແນວທາງ ຫຼື ຄວາມຮູ້ຂອງພະພຸດທະເຈົ້າເຂົ້າໄປ. ບັດນີ້ເຮົາໄປເກີດຢູ່ໃນພົມກໍຕາມ ຍ່ອມມີການສົນທະນາທຳກັນ ຫຼື ສິ່ງທີ່ເຮົາຈົດຈຳໄວ້ໄດ້ຈາກໂລກມະນຸດນີ້ ຈາກບັດນີ້ ໂດຍທຳມະຈັກກໍຕາມ ອະນັດຕະລັກຂະນະສູດກໍຕາມ ອະທິດຕະປະລິຍາຍະກໍຕາມ ອະນິດຈັງ ທຸກຂັງ ອະນັດຕາກໍຕາມ ໃຄ່ຄວນເອງໂດຍລຳພັງ ບັນລຸໃນລະຫວ່າງທ່າມກາງທີ່ເປັນພົມຊັ້ນໃດກໍຊ່າງ ບໍ່ວ່າແຕ່ອະນາຄາມີ ອະນາຄາມີກໍບັນລຸເລີຍກໍໄດ້ກໍມີ ແລ້ວຈັ່ງວ່າ ບາດນີ້ເຮົາພິຈາລະນາໃຄ່ຄວນໄປເລື້ອຍ ເລື່ອນຂັ້ນໄປເລື້ອຍກໍມີ ບໍ່ແມ່ນແຕ່ວ່າຊິຕົກລົງມາ ເພາະເຮົາອາໄສປັນຍາຂອງພະພຸດທະເຈົ້າເປັນເຄື່ອງນຳທາງ. ນັ້ນແຫຼ້ວ ພວກນັ້ນເຂົາເຈົ້າບໍ່ໄດ້ເຫັນໂດຍທຳມະຊາດມັນ ບໍ່ເຫັນອະນິດຈັງ ທຸກຂັງ ອະນັດຕາ. ພວກເຂົາເຈົ້າທີ່ເປັນວ່າອາລາດາບົດ ຫຼື ອຸທະກະດາບົດ ແມ້ກະທັ່ງອະສິຕະມຸນີ ເກັ່ງກວ່າໝູ່ສຸດແລ້ວລະໃນສະໄໝນັ້ນ ເກີດໃນເນວະສັນຍານາສັນຍາ ໂອ້ຍ ອາຍຸຕັ້ງຫຼາຍອະສົງໄຂ ບໍ່ໄດ້ຮູ້ເມື່ອຄີງຊ້ຳ ບາດເຈົ້າຂອງຊິລົງມາລົງນະລົກໃໝ່ຢູ່ເດ້ ມາເກີດຢູ່ເດ້ ຊິບອກໃຫ້. ນັ້ນແຫຼະ ເປັນຈັ່ງຊັ້ນແຫຼະ ແຕ່ວ່າພວກເຮົາອາໄສຄຳແນະນຳຂອງພຸດທະເຈົ້າ ຈັ່ງຊັ້ນ. ບາງຄົນເຮົາຄິດເອົາເອງບໍ່ເປັນ ເວົ້າຢູ່ຜູ້ດຽວກໍເລີຍເນາະ ບໍ່ເຄີຍຄິດບໍ່ເລື່ອງທຳມະຢູ່ຜູ້ດຽວ ຫຼືຄິດຕັ້ງແຕ່ເລື່ອງລາຄະ. ຕອນເຮົາບໍ່ທັນຮູ້ຈັກຫຍັງ ເຮົາກໍຄິດຢາກໄດ້ຢາກດີຢາກມີຢູ່ຜູ້ດຽວນີ້ ເຮົາກໍຍັງຄິດໄດ້ເນາະ. ບັດນີ້ໄດ້ຍິນໄດ້ຟັງແລ້ວ ເຮົາກໍຊິບໍ່ໃຄ່ຄວນໄດ້ຄືກັນບໍ? ກໍຄິດໄດ້ຄືກັນບໍ? ວິປັດສະນາກໍຄິດເອົາສາກ່ອນເບິດທັງນັ້ນແຫຼະ. ມັນບໍ່ປົວໄປເລີຍດອກ ໃຜກໍດີ. ວິປັດສະນຶກກ່ອນລະ ມັນຈັ່ງນາເນາະ. ຢ່າມາຄຸຍເຖາະ ພວກວ່ານັ້ນນີ້ ຢ່າມາເວົ້າລັດເອົາຫຼາຍເນາະ. ມັນຊິຈັບເອົາແກ່ນມັນນິບພານຢ່າງດຽວດອກ ໃຜກໍດີ. ມັນກໍເລີ່ມຕົ້ນໄປຕັ້ງແຕ່ພື້ນດິນນີ້ແຫຼະ. ນັ້ນແຫຼະ ມັນກໍຄິດຫາເຫດຫາຜົນຂອງມັນນັ້ນຫັ້ນແຫຼະ. ແລ້ວມັນກໍຫາເຫດຫາຜົນ ກໍມາລົງຕົນກັບຄວາມຮູ້ຂອງພຸດທະເຈົ້າ ກໍຍອມຮັບມັນ. ເມື່ອຍອມຮັບມັນດີແລ້ວ ກໍຫາເຄື່ອງຢູ່ເທົ່ານັ້ນເດ້. ນັ້ນແຫຼະ ເອົາ ກຳມະຖານ.